ད་མི་ཡུལ་འཛམ་གླིང་ག་ཆོས་ལུགས་མ་ནེ་མང་པོ་ཡོད་དེ་ནོག། ཏེ་ཆོས་ལུགས་ཚང་མ་ལ་ཡ་ཏེ་ནེ་རང་རང་ངི་སྟོན་པ་ཡོད་དེ་ནོག། ཏེ་ཡིན་ན་ཡང་སྟོན་པ་གཞན་དང་མི་འདྲ་བ་མཁྱེན་པ་བརྩེ་བ་ནུས་པའི་ཡོན་ཏན་མཁྱེན་བརྩེ་ནུས་གསུམ་ཡོན་ཏན་ཚང་མ་ཚང་སྟེ་ཡོད་ཁན་ནི་བདག་ཅག་གི་སྟོན་པ་ཤཱཀྱ་ཐུབ་པས་ཨེ་ནེ་ཀ་ཙོགས་ལ་སྨན་པ་མཁས་པས་ཅིག་སེམས་ཅན་ནི་ནད་ཡང་ན་ཟུར་མོ་ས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 ོ་ཨ་སྨན་སོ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 ་བཏང་ང་ཙོགས་ལ་ཡ་ང་ཏང་ཐབས་ལ་མཁས་པའི་ཐུབ་པ་བཅོམ་ལྡན་འདས་སི་ང་ཏང་གདུལ་བྱའི་ཁམས་ནང་མོས་པ་སོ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 ་ཡོད་ད། དེའི་ནང་བཞིན་ནི་ཨེ་ནེ་ཆོས་པོའང་ཁོ་རང་གདུལ་བྱའི་ཁམས་ནང་མོས་པ་བསྟུན་ནེ་བསྟུན་ནེ་ཅིག་གི་གསུངས་སེ་ཡོད་དེ་ནོག། དེའི་ཉམས་ལེན་པོ་ཚང་མ་རུབ་བསྡུས་སེ་ཡོད་ཁན། དེ་བོའང་མདོ་གཅིག་པོའི་ནང་ཡོད་ཁན་མེན་ན་ལ་མདོ་སྔགས་གཉིས་ཀའི་ཉམས་ལེན་ནི་གནད་ཡང་ན་ནན་ཀ་ནན་ཀ་ཅིག་ཚང་མ་བསྡུས་སེ་ཡོད་ཁན་ནི་ཡོན་ཏན་གཞིར་གྱུར་མ། བླ་མ་ཙོང་ཁ་པས་མཛད་པའི་ཡོན་ཏན་གཞིར་གྱུར་མ་ཐོས་བསམ་སློབ་གཉེར་མཛད་ཁན་ནི་ཆོས་ཚོགས་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་ཕལ་ཆེར་བཞི་པའི་ཞག་པོ་ཨ། ད་ང་ཏང་སྐྱེས་བུ་ཆུང་དང་ཐུན་མོང་བའི་ལམ་ལ་བློ་སྦྱོང་བ་ཞུ་ཁན་པོའི་སྐོར་ལ་ང་ཏང་ཕྱིན། དེའི་ནང་ནས་ཡང་ད་ང་ཏང་ད་དེ་རིང་ང་ཏང་ཤོ་ལོ་ཀ་གཅིག་ཙོགས་ཤིག་ཆ་ན། ད་དེ་སང་སྔ་ལ་ང་ཏང་མདང་ཚག་པ་ཆ་ཚར་ཁན་པོའི་ནང་ནས་ཨེ་ནེ་ཤོ་ལོ་ཀ་དང་པོའི་སྐབས་ལ་ཡ་ལམ་གྱི་རྩ་བ་དགེ་བའི་བཤེས་གཉེན་བསྟེན་པའི་ཚུལ་ཞུ་ཁན་པོ་ཚར་རེ་ནོག། དེའི་སྟིང་ནས་ཡང་དེ་ནས་ང་ཏང་མདང་ཅི་ཚར་རེ་ནོག་ཞུ་ན། ཟླ་བའི་སྟན་ལ་ཡང་སྙིང་པོ་ལེན་པའི་ཕྱིར་བསྐུལ་བ་ཞུ་ཁན་པོའང་ཚར་རེ་ནོག། ད་དེ་རིང་ང་ཏང་སྐྱེས་བུ་ཆུང་དང་ཐུན་མོང་བའི་ལམ་ལ་བློ་སྦྱོང་བ་ཞུ་ཁན་པོ། ད་དེ་བོའི་ནང་ནས་ཡང་ང་ཏང་དེ་རིང་ཤོ་ལོ་ཀ་གཅིག་ཙོགས་ཤིག་ཆ་ན་བསམ་བྱུང་། ད་དེ་ཤོ་ལོ་ཀ་གཅིག་པོ། ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། མྱུར་དུ་འཇིག་པའི་འཆི་བ་དྲན་པ་དང་། དེ་ནི་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ་ཞུ་ཁན་པོ་ང་ཏང་དེ་རིང་ཕྱིན། དེ་ཡོག་པོ་ད་ཡུལ་ནང་འབྲེལ་ཏེ་ཡོད་དེ་ནོག། དེ་ཡིན་ན་ང་ཏང་དེ་རིང་ཡང་མང་པོ་ཞིག་ད་ཡང་ཁོ་རང་ཉི་མ་ཉི་མའི་ཨི་ཟུག་བཅོས་ཏེ་ན་ང་ཏང་ཤོ་ལོ་ཀ་རེ་རེ་ཆ་ན་བསམ་པའི་བསམ་པ་དེ་ཟུག་ཡིན། ད་འི་བོའི་སྐབས་ལ་ཡ་ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། མྱུར་དུ་འཇིག་པའི་འཆི་བ་དྲན་པ་དང་ཞུ་ཁན་པོའི་ནང་ང་ད་གཙོ་བོ་གཙོ་བོ་ཨེ་ནི་འཆི་བ་མི་རྟག་པ་བསམ་པ་བོ་ཡིན་ནོག། དེ་ནས་ང་ཏང་དེ་ཡོག་པོ་ནས་ང་ཏང་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ་ཞུ་ཁན་པོའི་སྐབས་ལ་ཡ། དེ་ནས་ལས་རྒྱུ་འབྲས་བསམ་ཚུལ་བོ་ཡིན་ནོག་ཧ་ལེ། སྔན་མའི་ཚིག་གཉིས་པོས་ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། མྱུར་དུ་འཇིག་པའི་འཆི་བ་དྲན་པ་དང་ཞུ་ཁན་པོའི་སྐབས་ལ་ཡ་ད་དོན་དག་རྡོག་རྡོག་བཤད་ན་ཨེ་ནི་འཆི་བ་མི་རྟག་པ་སྒོམ་ཚུལ་བོ་ཡང་ན་དྲན་ཚུལ་བོ་ང་ཏང་འཆི་བ་མི་རྟག་པ་ག་ཟུག་གི་བསམ་དགོས་ས་ཞུ་ཁན་པོ་ཡིན་ནོག། དེ་བོ་ང་ཏང་དཔེ་ནང་མཉམ་པོ་ཧ། དེ་ནས་ང་ཏང་དེ་ལ་དེའི་སྟེང་པོ་ནས་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ་ཞུ་ཁན་པོའི་སྐབས་ལ་ཡ་ལས་འབྲས་བསམ་ཚུལ་བོ་ཡིན་ནོག། དེ་བོ་ང་ཏང་དཔེའི་སྒོ་ནས་བཤད་དེ་འདུག་ག་ལེ། དེ་རིང་གཉིས་ཀ། ད་དག་ས་ཉིན་ང་ལ་ཞུ་བ་ཙོགས་ལ་ཡ། དེ་ནས་ང་ཏང་ག་ཟུག་གི་སྨན་པ་མཁས་པས་ནད་སེམས་ཅན་ནི་ནད་ཟུར་མོ་ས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 ོ་ཨ་སྤགས་ཏེ་སྨན་སོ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 ་བཏང་བ་ཙོགས་ལ་ཡ། ཐབས་མཁས་པས་ཐུབ་པ་སངས་རྒྱས་བཅོམ་ལྡན་འདས་སི་ཨེ་ནི་ང་ཏང་གདུལ་བྱའི་བསམ་པ་ནང་ཁམས་ནང་མོས་པ་བསྟུན་ནས་ཆོས་ཡང་སོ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 ར་ད་མཐར་ཐུག་ན་ཨེ་ནི་སངས་རྒྱས་སི་ང་ཏང་སེམས་ཅན་ཚང་མ་དེ་ནི་ང་ཏང་སངས་རྒྱས་སི་ས་ལ་བཀོད་ཅེས་འདུག་ག་ལེ། འོ་ད་སྟོང་པ་ཉིད་དེ་དོན་བསྟན་ཏེ་དེ་ནི་སངས་རྒྱས་སི་ས་ལ་ཡ་ཁྲིད་ཅེས་པོ་ཡིན་ཀྱག་ལེ། དམིགས་ཡུལ་བོ། ད་ཁ་ཏང་ཨེ་ནི་སངས་རྒྱས་སི་ས་ཁྲིད་ཅེས་པོའི་ང་ཏང་ཅིག་ད་ཁྲིད་ཆོག་ཆོག་ཞིག་མེད་པ་སང་། དེ་ནི་རང་རང་ཁམས་ནང་བསམ་པ་སོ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 ་ཡོད། མི་མང་པོ་ཞིག་གིས་ང་རང་འཁོར་བའི་ནང་ནས་ཐར་ན་འགྲིག་ཟེར། ད་ང་རང་ཅི་གཏོང་ཞིག་ཆ་ན་དེ་ནི་མ་སེམས་ཅན་ཚང་མ་མ་ནས་བསམ་མ་ཐུབ་མཁན། འཁོར་བའི་ནང་ནས་ཐར་ན་མ་ནས་ང་རང་པའི་མོག་ཤ་ང་ཏང་ཐར་བ་ནིར་ཝན་ཅིག་ང་རང་གཅིག་པོ་ཐར་བ་ཐོབ་ན་བསམ་པའི་བསམ་པ་ཡོད་མཁན་མང་པོ་སོང་། དེ་བོའི་ནང་ནས་ཡང་དེ་ནས་མ་ནས་ཐར་བའི་འཁོར་བ་ནས་ཐར་ན་བསམ་སྟེ་སྐྱེ་བ་མང་པོ་མ་ནས་ཐུགས་བསམ་སལ་མ་ཉན་མཁན། སྐྱེ་བ་ཨིན་ན་རྟིང་མ་བོ་ང་ཅི་དོང་ཞིག་རྒྱལ་ལ་ཞིག་ཆ་ན་འགྲིག་ག་ལ་བསམ་སྟེ་སྐྱེ་བ་རྟིང་མ་བོ་གཅིག་པོ་མ་ནས་བསམ་མ་ཐུབ་མཁན་ཀུན་ལ། དེ་ནས་སྐྱེ་བ་རྟིང་མ་བོའི་ཕི་ཡ་ཅིག་གནས་སྐབས་ད་གཙོ་བོ་དམིགས་ཡུལ་བོ་ད་རྟིང་མ་གཅིག་པོའི་ཕི་ཡ་ཨི་ཟུག་ད་མ་ནོག་པ། ཨིན་ན་ཡང་གནས་སྐབས་ཅིག་ད་ཁོ་རང་མི་སེམས་ཅན་ནས་ཅིག་ཁམས་ནང་མོས་པ་ནང་བཞིན་ད་སྐྱེ་བ་རྟིང་མ་ངན་སོང་ང་མི་ཆ་ཅེས་སི་ཕི་ཡ་དེ་ནས་ཨི་ཟུག་མཛད་དགོས་སོ་ནོག། ཨ་ཟུག་གནས་སྐབས་ཨི་ཟུག་མཛད་དགོས་སོ་ནོག། ཨ་ཟུག་མཛད་དགོས་སོ་ནོག་ཞུ་ཅེས་དེ་གནས་སྐབས་བོའི་ཡང་ང་དང་ཆོས་སང་སལ་ཏེ་ཡོད་དོ་ནོག། ད་དེ་དག་ས་འོ་ན་སངས་རྒྱས་སི་གོ་འཕང་ཐོབ་པ་ལ་བྱང་ཆུབ་ཀྱི་སེམས་ཞུ་མཁན་བོ་ཐོབ་དགོས་ས་ཀྱག། འདུག་ག་ལེ། སངས་རྒྱས་ཐོབ་འདོད་དུས་ག་ནས་ང་དང་སེམས་པོ་སངས་རྒྱས་སི་གོ་འཕང་ཐོབ་ན་ད་འགྲོ་བ་སེམས་ཅན་ཐམས་ཅད་སྡུག་བསྔལ་ལས་ཅིག་བསྒྲལ་བཅུག་ག་ལ་དག་ས་ང་ནུས་པ་མ་ནས་མི་རུག། ཨེ་ནས་ཅིག་སངས་རྒྱས་སི་གོ་འཕང་ཅིག་ཐོབ་ན་མ་ནས་ནུས་པ་མ་ནས་མི་རུག་གསུངས་པ་སོང་། དེ་བོའི་ཕི་ཡ་སངས་རྒྱས་སི་གོ་འཕང་ཐོབ་དགོས་ཤེས་འདུག་བསམ་པའི་བསམ་པའོ། དེ་ཙོགས་སེ་བྱང་ཆུབ་ཀྱི་སེམས་པོ། སངས་རྒྱས་སི་གོ་འཕང་ཐོབ་པ་ལ་དེ་ཙོགས་སེ་སངས་རྒྱས་ན་བསམ་པའི་བྱང་ཆུབ་ཀྱི་སེམས་པོ་ང་ལ་སྐྱེ་དགོས་ཡོད་དེ་ནོག། དེ་ཙོགས་སེ་བྱང་ཆུབ་ཀྱི་སེམས་སྐྱེ་བ་ལ། བྱང་ཆུབ་ཀྱི་སེམས་སྐྱེ་ཅེས་སི་རྒྱུ་བོ་ང་དང་ཨེ་ནས་ཅིག་སྙིང་རྗེ་འདུག་ག་ལེ། ད་སེམས་ཅན་ཚང་མ་སྡུག་བསྔལ་པའི་སྡུག་བསྔལ་མནར་བ་ལ་ཨེ་ནས་སྡུག་བསྔལ་མྱོང་བ་ལ་རང་ར་པའི་ཁོ་རང་ཅིག་མ་ནས་བཟོད་མ་ནས་མི་མ་ཐུབ་ཀ་ནས་ཨེ་ནས་ཅིག་གི་སྙིང་རྗེ་སྐྱེ་དགོས་ཟེར་ནོག། དེ་ཙོགས་སེ་སྙིང་རྗེ་སེམས་ཅན་ཐམས་ཅད་སྡུག་བསྔལ་མནར་བ་ལ་རང་རང་མི་བཟོད་པའི་སྙིང་རྗེ་སྐྱེ་བ་ལ། དང་པོ་རང་རང་སྡུག་བསྔལ་ལས་ཅིག་ཐར་ན་བསམ་པའི། དེ་ཙོགས་སེ་རང་རང་སྡུག་བསྔལ་མནར་བ་པས་མ་བཟོད་ད་དེ་རྣམས་ཐར་དགོས་ཤེས་འདུག་ག་ལ་བསམ་པའི་བསམ་པ་སྐྱེ་དགོས། དེ་བོ་སྐྱེ་བ་ལ་རང་འཁོར་བའི་སྡུག་བསྔལ་ལས་ཐར་དགོས་བསམ་པའི་ཤེས་དགོས། དེ་བོ་ཤེས་ས་ལ་ང་ད་དང་པོ་ངན་སོང་གི་སྡུག་བསྔལ་ལས་ག་ལ་ནས་སྐྱེ་བ་རྟིང་མ་རྟིང་མ་མ་ནས་མ་བསམ་པ་ད་ངན་སོང་གི་སྡུག་བསྔལ་བས་ཁོ་རང་ཐར་དགོས་ཤེས་འདུག་ག་ལ་བསམ་པའི་ད་ས་ང་དང་ཅིག་བསམ་པ་སྐྱེ་ཚུལ་བོའང་དེ་ཟུག་གི་བསམ་པ་སྐྱེ་དགོས་ས་ཀྱག་ལེ། ང་ལ་ང་དང་འཁོར་བའི་སྡུག་བསྔལ་ལས་པས་འཁོར་བ་ནས་ཐར་དགོས་ཤེས་འདུག་བསམ་སྟེ་ད་ང་དང་སྙིང་རྗེ་ཆེན་པོ་སྐྱེ་བྱང་ཆུབ་ཀྱི་སེམས་སྐྱེ་ལ་སྙིང་རྗེ་ཆེན་པོ་སྐྱེ་བ་ང་ལ་ཆ་དགོས་ས་ཀྱག། སྙིང་རྗེ་ཆེན་མོ་སྐྱེ་ལ་སེམས་ཅན་ཐམས་ཅད་སྡུག་བསྔལ་ལས་ང་རང་བསྒྲལ་བཅུག་ན་ལ་བསམ་པའི་བསམ་པ་ཞིག། དེ་བོ་སྐྱེ་ལ་དང་པོ་རང་རང་ཅིག་སྡུག་བསྔལ་ནས་ཅིག་ཐར་ན་འཁོར་བ་ནས་ཐར་ན་བསམ་པའི་བསམ་པ་སྐྱེ་དགོས་ས་ཀྱག་ལེ། རང་རང་འཁོར་བ་ནས་ཐར་ན་བསམ་པའི་བསམ་པ་བོ་སྐྱེ་ལ་དང་པོ་རང་རང་ཅིག་ངན་སོང་གི་སྡུག་བསྔལ་ལས་པའི་སྐྱེ་བ་རྟིང་མ་ལྷ་མི་ལྷ་མ་ཡིན་གསུམ་མའི་སྐྱེ་བ་ཐོབ་ཅེས་ཤིག་དང་དམྱལ་བ་ཡི་དྭགས་དུད་འགྲོའི་སྡུག་བསྔལ་ལ་འཇིགས་ཤིང་སྐྲག་དགོས་ས་ཀྱག། ད་དེ་བོ་ནས་འཇིགས་དགོས་ས་ཀྱག་ལེ། ད་དེ་ཟུག་ཞིག་མ་བྱུང་ན་དེ་ཙོགས་ཤིག་མ་ཡོང་ན་དེ་ནི་མ་ནས་སྐྱབས་འགྲོ་བོའང་ང་དང་ཅིག་སྐྱབས་འགྲོ་རྣམ་དག་ཅིག་ཆ་མེད་ཀྱག་འདུག་ག་ལེ། སྐྱབས་འགྲོ་ཡིན་བསམ་པའི་སྐྱབས་འགྲོ་ཞིག་ཆ་ལ་དེ་ནི་སྐྱབས་འགྲོའི་རྒྱུ་གཉིས་ཞུ་ནོག་པ། རྒྱུ་གཉིས་པོ་རང་རང་འཁོར་བ་དང་ངན་སོང་གི་སྡུག་བསྔལ་འཁོར་བའི་སྡུག་བསྔལ་ལ་འཇིགས། ངན་སོང་གི་སྡུག་བསྔལ་ལ་འཇིགས་དགོས་ས་ཀྱག་ད། ཚུལ་དང་ངན་སོང་ང་ཅིག་སྐྱེས་ན་ཚུལ་དང་ཅི་འདུག། འཁོར་བ་སྐྱེས་ན་ཚུལ་དང་ཅི་འདུག་བསམ་སྟེ་དེ་ཟུག་གི་ནང་ཅིག་རང་རང་པའི་འཇིགས་པ་སྐྱེ་དགོས་ས་ཀྱག། ཕྱོགས་རྒྱུ་གཅིག་དེ་བོ་ནོག་ལེ། དེ་ནི་ཕྱོགས་གཞན་ཅིག་ནས་དེ་ནི་དེ་བོ་ལས་ང་དང་ངན་སོང་གི་སྡུག་བསྔལ་ནས་སྐྱབས་ཐུབ་མཁན་ནང་འཁོར་བའི་སྡུག་བསྔལ་ནས་སྐྱབས་ཐུབ་མཁན་བོ་སངས་རྒྱས་དཀོན་མཆོག་གསུམ་མ་ནས་གཞན་ཨི་འཇིག་རྟེན་པའི་ལྷ་ཡིན་འགྲོ། ཡང་ཕྱི་རོལ་པའི་མུ་སྟེགས་ཀྱི་སྟོན་པ་ཡིན་འགྲོ། དེ་ཟུག་ཁོ་རང་ཚང་མ་ཅིག་སྡུག་བསྔལ་ལས་མནར་ཡོད་མཁན་ཅིག། ཁོ་རང་ཚང་མ་ཁ་ཅིག་ནི་ཁོང་ཁྲོ་ཡོད་མཁན་ཅིག། ཁ་ཅིག་ནི་པའི་འདོད་ཆགས་ཆེན་མོ་ཡོད་མཁན་ཅིག། ཁ་ཅིག་ནི་པའི་ང་རྒྱལ་ཆེན་མོ་ཡོད་མཁན་ཅིག། འོ་དེ་ཟུག་རྐྱང་སོང་པ་སང་ཁོ་རང་སྡུག་བསྔལ་ལས་ཡ་ཅིག་མ་ནས་ག་ཟུག་གི་ཐར་དགོས་ཤེས་མ་ནས་པ་ཏ་མེད། ཁོ་རང་སྡུག་བསྔལ་ལས་ཡ་སྡུག་བསྔལ་ལས་ན་མནར་ཡོད་མཁན་ཅིག་གིས་དེ་ནི་ང་དང་ཅི་བཅོ་ཡིན་སོང་པ་སང་ཨི་ཡུལ་སྡུག་བསྔལ་ལས་ཡ་ཐར་བཅུག་མཁན་བོ་ང་དང་ཨི་ནུས་པའོ་འདུག་ག་ལེ། ཨི་སྡུག་བསྔལ་ལས་ཐར་བཅུག་ཅེས་ཟེར་ཅིག་ང་དང་ཆོས་བསྟན་ཐུབ་མཁན། འོ་དེ་ཙོགས་སེ་སྨན་ཙོགས་པོ། འོ་དེ་མ་ནས་སྨན་གཡོག་ཙོགས་པོ་ད་དེ་གསུམ་པོ་ང་དང་སངས་རྒྱས་ཆོས་དགེ་འདུན་ཚང་ཁ་སོང་པ་སང་དེ་གསུམ་མ་མ་ནས་གཞན་མ་སུའང་ནུས་པ་མི་རུག་བསམ་པས། དེ་ཡོད་པའི་སྐོར་ནས་སྙིང་པོ་རུས་པའི་གཏིང་ནས་ཡིད་ཆེས་སྐྱེས། དེ་ནས་དཀོན་མཆོག་གསུམ་མ་ད་རེ་བ་ཙོགས་ཤིག་བཅོལ་ཏེ་ད་ང་སྡུག་བསྔལ་ལས་ཐར་འཁོར་བའི་སྡུག་བསྔལ་ལས་ཐར་བཅུག་ཅེས། ངན་སོང་གི་སྡུག་བསྔལ་ལས་ཐར་བཅུག་ཅེས། སངས་རྒྱས་ཀྱི་ཅིག་སེམས་ཅན་ཚང་མའི་ཕི་ཡ་སངས་རྒྱས་སི་གོ་འཕང་ཐོབ་དགོས་ཤེས་རག། ད་དེའུ་ཐོབ་བཅུག་ཅེས་སི་ནུས་པ་ལམ་མཁྱེན་མཁན་བོ་ད་སངས་རྒྱས་ཆོས་དགེ་འདུན་གསུམ་མ་ནས་མི་རུག་བསམ་སེ། དེ་ཟུག་ཞིག་ག་ང་དང་ཅིག་སྐྱབས་འགྲོ་དེ་ཟུག་ཞིག་སྐྱེ་དགོས་ས་ཀྱག་ལ། སོང་སང་རིམ་པའོ་དེ་ཟུག་ཞིག་ཡིན་ཀྱག། ད་རིམ་པའོ་དེ་ཟུག་ཞིག་ཡིན་པ་སང་ད་དེ་རིང་ཨི་ཟུག་པོ་ཅི་ནོག་ཞུ་ན་ད་རང་རང་རྟིང་མ་པའི་ངན་སོང་གི་སྡུག་བསྔལ་ལ་ཡང་འཇིགས་ཤིང་སྐྲག་སྟེ། ཅིག་ངན་སོང་གི་སྡུག་བསྔལ་ལ་ཡ་དེ་སྟིང་མ་ཅིག་ངན་སོང་ང་ཅིག་མ་སྐྱེ་ཡ། བདེ་འགྲོ་ནས་བདེ་འགྲོ་བར་སྐྱེས་ཏེ་དེ་ནི་ཆོས་རྣམ་དག་ཅིག་ཉམས་ལེན་ཅོ་ཅེས་ཆ་ཞིག་དེའི་ཆ་ལ་ཡང་དེ་ཟུག་ཆོས་རྣམ་དག་ཅིག་ཉམས་ལེན་ཅོས་ཏེ་འཁོར་བ་ནས་ཐར་ཅིག་ཟེར་བསམ་པ་དེ་བའང་ང་རང་གཅིག་པའི་ཕི་ཡ་མ་ན་ལ་ཅིག་སེམས་ཅན་ཚང་མའི་ཕི་ཡ་ང་དང་སྡུག་བསྔལ་ལས་རྒྱ་མཚོ་ལས་ཐར་རེ། རྣམ་མཁྱེན་རྒྱལ་བའི་གོ་འཕང་ཡང་ན་སངས་རྒྱས་སི་གོ་འཕང་ཞིག་ཐོབ་ན་བསམ་པའི་བསམ་པ་ད་ཐེག་པ་ཆེན་པོ་བ་ཅིག་དེ་ཟུག་གི་བསམ་པ་ཐུགས་བསམ་དེ་ཟུག་གི་སལ་དགོས་ས་དེ། ད་དེའུ་མདང་ནས་ཞུས་པིན། ད་ཨི་མི་ཚེ་བོ་པེ་ནམ་གཟུགས་ཆེན་ཅང་པ་ཏ་མ་ནས་མེད་མཁན་ཅིག་ཡིན་ནོག། མི་ཚེ་མ་ནས་བརྟན་པོ་མེད་མཁན་ནི་མི་ཚེ་ཞིག་ཡིན་ནོག། དལ་འབྱོར་ཨི་ནང་ནས་པེ་ཁོ་རང་དོན་དག་ཆེན་མོ་སྒྲུབ་ཉན་ཅེས་ཡོད་མཁན་ནི་ཨི་མི་ཚེ་ཞིག་ཡིན་ནོག། དལ་བ་བརྒྱད་དང་འབྱོར་བ་བཅུ་ཡོན་ཏན་ཚང་མ་ཚང་སེ་ཡོད་མཁན་ནི་མི་ཚེ་ཞིག་ཡིན་ནོག། ད་དེའུ་ཉིན་དང་མཚན་ཚང་མ་ཅིག་རྒྱུན་མ་ནས་མ་ཆད་ད་པེ་ཁོ་རང་ཅིག་འགྲོ་འདུག་ཉལ་སོགས་དེ་ང་དང་ལུས་ངག་གི་བྱ་བ་ག་ཟུག་ཞིག་ཅོ་ན་ཡང་ཉིན་མཚན་ཚང་མ་དེ་ནས་པེ་ཁོ་རང་ང་དང་ད་ཆོས་ཤིག་སྒྲུབ་ཡིན་བསམ་པའི་དེ་ཟུག་རྒྱུན་མ་ནས་མ་ཆད་ད་དེ་ཟུག་བསམ་པ་ཞིག་སྐྱེ་ཤིག་ཟེར་ཏེ་ང་དང་སྨོན་ལམ་དེ་ང་དང་སྐྱེ་བར་འགྱུར་ཤིག་ཟེར་ཏེ་དེ་ཟུག་སྐྱེ་ཅེས་ཟེར་ང་བྱིན་རླབས་སལ་ཟེར་ཏེ་འདུག་བ་ལེ། འོ་ད་ངའི་སེམས་དེ་ཟུག་ཞིག་སྐྱེ་ཅེས་ཟེར་དེ་ཟུག་མ་སྐྱེ་ག་ནས་སེམས་པོ་དེ་ཟུག་ཞིག་སྐྱེ་ཅེས་ཟེར་ང་དང་བྱིན་གྱིས་རློབས་ཟེར་རིན་ཅིག་གི་ད་བླ་མ་དགེ་བའི་བཤེས་གཉེན་སངས་རྒྱས་བྱང་ཆུབ་སེམས་དཔའ་གུན་ནི་ང་དང་ཨི་ཟུག་རེ་བའོ་ཅོ་ས་ལེ། ད་དེ་རིང་ངི་དེའུ་ཅི་ནོག་ཞུ་ན། ང་དང་ད་དང་པོ་མི་རྟག་པ་དྲན་པ་ལེ། ད་མི་རྟག་པ་ད་ང་དང་ཨི་ལུས་པོ་པེ་ཁོ་རང་ཅིག་བརྟན་པོ་མ་ནས་མེད་མཁན། མ་ནམ་ཤི་ཆེན་ཅང་པ་ཏ་མེད་མཁན་འདུག་ག་ལེ། དེ་ནས་ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། ལུས་སྲོག་ཟེར་ན་རང་ར་ཨི་ལུས་པོ་ནང་ཨི་སྲོག་པོ་ཧ་ལ། ཨི་མིའི་དག་ས་ཐོབ་སེ་ཡོད་མཁན་ནི་ཨི་དལ་འབྱོར་རྟེན་བཟང་ཨི་མི་ལུས་རིན་པོ་ཆེ་ཐོབ་སེ་ཡོད་མཁན་ནི་ཨི་ལུས་པོ་ནང་དེ་ནས་ང་དང་ཨི་སྲོག་པོ། དེ་ནས་གཡོ་བ་ཆུ་ཡི་ཆུ་བུར་བཞིན་ཟེར་ཞིག་ལེ། གཡོ་བ་ཞུ་མཁན་པོ་དག་ས་ཨི་ཀ་མ་ནས་བརྟན་པོ་མ་ནས་མེད་མཁན་འདུག་ག་ལེ། བརྟན་པོ་མ་ནས་མེད་མཁན། དེ་རིང་ཡོད་ཟེར་ན་ཐོ་རེ་མེད་མཁན་ཆ་ཅེས་ཅན། བརྟན་པོ་མ་ནས་མེད་མཁན། དཔེ་ཅི་བོར་ཏེ་ཟེར་ན་ཆུ་ཡི་ཆུ་བུར་བཞིན་ཟེར་ཏེ། ཆུ་ཡི་ཆུ་བུར་ཞུ་མཁན་པོ་ཆུ་ཅིག་ཧྲུ་བ་ན་མཉམ་པོ་གྲོག་པོ་རྒྱུག་ག་འགྲོ། ཆུ་ཁ་ཐོག་ནས་ཆ་རེ་ཡོང་བ་འགྲོ། དེ་ཟུག་ཙ་ནས་ཆུ་ཁ་ཐོག་ག་ཆུ་བུར་ཆགས་མི་ནོག་ལེ། འོ་དེ་ཆུ་ང་དང་ལྦུ་བ། ང་དང་ཆུའི་ལྦུ་བ་ཞིག་ཅིག་ཆགས་མཁན་ཞིག། ད་དེ་ཙོགས་སེ་ཆུའི་ལྦུ་བ་ཆགས་མཁན་པོ། ད་ཆུའི་ལྦུ་བ་བོ་ནམ་ནམ་ལུས་ཤེས་ཤིག་ནོག། མ་ན་བརྟན་པོ་པད་པད་ལུས་ཤེས་ཤིག་ནོག་ཟེར་ན་ཆུའི་ལྦུ་བ་བོ་མ་ན་རྟག་པ་བརྟན་པོ་ཞིག་མ་ནས་མ་ནོག། ང་དང་ཆུ་ཀ་དེ་ཟུག་ཆུའི་ལྦུ་བ་ཞིག་མ་ནས་མེད་དོ་ན་ཀ་བོ་མ་ནས་པད་ལུས་ཟིན། དེ་ནས་ནང་ཁ་ཏང་ཁོ་ཆུ་ཞིག་ཧྲོག་ག་ནང་ཆུ་ཞིག་ཨི་ཟུག་ཆ་ན་མཉམ་པོ་ལྦུ་བ་ཁ་ཐོག་ག་ལྦུ་བ་བིང་མཁན་ཅིག་ནོག། ནས་ལྦུ་བ་པེ་ཆད་ཆོག་ཆོག་ཞིག་པེ་ཧྲད་མོ་ཞིག་པེ་ཙ་པིག་ཞིག་མ་རིག་ན་ལུང་སྤུ་ཞིག་རྒྱུག་ནའང་པེ་ལྦུ་བ་ཆད་ཆོག་ཆོག་ཞིག། ང་དང་མིའི་ལུས་ནང་སྲོག་པོ་འོ་དེ་ཆུའི་ལྦུ་བ་ཙོགས་ཤིག་ནོག་ཞུ་ནོག། ད་མ་ནས་བརྟན་པོ་མ་ནས་མེད་མཁན་ཅིག། དེ་མ་ཐག་བཅད་དེ་ཁོ་རེ་པེ་ཞིག་ཅེས་ཡོད་མཁན་ཅིག་འདུག་ག་ལེ། འོ་དེ་ཙོགས་ཤིག་ཡིན་ནོག་ཟེར་དུ་ནོག། ད་ཤི་ཅེས་པོ་མ་ནས་ཐག་བཅད་དེ་ནོག་ཟེར་དུ་ནོག། ཤོད་ད། ད་དེ་བོ་ཙམ་མ་ནས་ལ་ཡང་ཆུའི་ཆུ་བུར་ཞུ་མཁན་པོ་ཨ། ཨི་མིའི་ལུས་དང་སྲོག་ཙོགས་ལ་ཡ། ཆ་ཅེས་ཐག་བཅད་མཁན་ཡིན་ནོག། ནམ་ཆ་དེ་ཟེར་མཁན་པོ་ཅང་བརྟན་པོ་མེད་མཁན་ཅིག། མ་ནས་སྐར་མ་གཅིག་གཉིས་སི་ནང་ཆ་སྲིད་པ་ནོག། མ་ནས་སྐར་མ་གཅིག་མ་ནས་སེ་ཀན་གཉིས་གསུམ་ཞིག་ནང་སྐར་ཚག་གཉིས་གསུམ་ཞིག་གི་ནང་ཆ་སྲིད་པ་ནོག་ཟེར་ཅིག་འདུག་ག་ལེ། དེ་དག་ནམ་འཇིག་མི་འཇིག་པོ་མ་ནས་བརྟན་པོ་མ་ནས་མེད་མཁན། ང་དང་ལུས་དང་སྲོག་གང་དེ་ཙོགས་སེ་ནོག། ཤི་ཅེས་ནི་ཐག་བཅད་དེ་ནོག། ནམ་ཤི་ཞུ་མཁན་པོ་ནི་མ་ནས་རྟག་པ་མ་ནས་མེད་ཀྱག་ལ། དེ་རིང་ཐོ་རེའང་ཡིན་སྲིད་པ་ནོག་ལ། མ་ནས་ཙ་པིག་ཞིག་སྟིང་ནའང་ཡིན་སྲིད་པ་ནོག། འདུག་ག་ལེ། ང་དང་ཚང་མའི་སེམས་མི་ནང་ད་ང་དང་ཤི་ཅེས་ཤིག་ད་ཡོང་ང་ནོག་ཟེར་མཁན་པོ་ཚང་མའི་སེམས་མི་ནང་ཡོང་ང་འགྲོ་བ། ད་ཡིན་ན་ཡང་ང་དང་ད་དེ་རིང་མི་ཡོང་། ཐོ་རེ་མི་ཡོང་། ད་ཨི་ལོ་མི་ཡོང་། སྟིང་མ་ལོ་ད་སྟིང་མ་ལོ་མ་འགྲོ། ད་ཁོ་རང་སི་ལོ་10ཞིག་གི་སྟིང་ནས་ལོ་10ཡང་མ་འགྲོ། ད་20ཞིག་གི་སྟིང་ནས་ཚང་མས་དེ་རིང་ཤི་མཁན་ནི་མི་ཚང་མས་ཡང་བསམ་སེ་ཡོད་ཀྱག་གི་ང་ཐོ་རེ་པི་ཅི་གཏོང་ཞིག་བཅོ་ཡིན། ཨ་ཟུག་ཞིག་བཅོ་ཡིན་བསམ་སེ་ཡོད་ཀྱག། དེ་དང་ཁ་ཅན་ཅག་ཤི་མཁན་ནི་མི་གུན་ནི་ཡང་དེ་ནས་ནང་མོ་ཨི་ཟུག་ནང་མོ་ནང་པ་ནས་པེ་ཁོ་རང་འཆར་གཞི་བསྒྲིགས་སེ་སྟིང་མ་ཨི་ཟུག་བཅོ་ཡིན། ཨ་ཟུག་བཅོ་ཡིན། ཨི་ཟུག་བཅོ་ཡིན། ཨ་ཟུག་བཅོ་ཡིན་ཟེར་ཅིག་པེ་གྲ་སྒྲིག་མང་པོ་བཅོས་སེ་འཆར་གཞི་མང་པོ་བསྒྲིགས་སེ་འདུག་ག་ལེ། དེ་ན་ཙོགས་སེ་ད་ང་དང་པེ་ལེ་ལོ་ཙོགས་ཤིག་ཤོར། དེ་ནས་པེ་ཁོ་རང་ཤི་ཅེས་པོ་ད་ཤི་ཡ་ནོག་བསམ་ན་ཡང་ད་སྟིང་ནས་སྟིང་ནས་སྟིང་ནས་ཟེར་ཅིག་མདང་ནས་ཞུ་བ་ཙོགས་ལ་པེ་རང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 ་ཅིག་མགོ་སྐོར་བཏང་སེ་ལུས་མཁན་ཙོགས་ཤིག། ད་དེ་བོ་ཅི་ཕི་ལུས་སེ་ནོག་ཟེར་ན་ད་དེ་ཡང་ཡང་མ་བསམ་པའི་རྟགས་ནོག། ཡང་ཡང་བསམ་དགོས་ས་ཀྱག། ད་བདེན་པ་ཁོ་རང་ཨི་ང་དང་ལུས་དང་སྲོག་པོ་ཆུའི་ལྦུ་བ་ཙོགས་ཡིན། བརྟན་པོ་མ་ནས་མེད་འཇིག་ཤེས་ཤིག་ཡིན་ནོག། ནམ་འཇིག་ཡིན་མ་ནས་པ་ཏ་མེད་མཁན་ཅིག་ཡིན་ནོག་ཟེར་ཅིག་འདུག་ག་ལེ། དེ་ནས་ ཏེ་བོ་ཙམ་མ་ན་ལ་ཅིག་ཕྱི་ནང་ངི་བུ་བ་བོ་མ་ནེ་བརྟན་པོ་མ་ནེ་མེད་ད་ལེ། ཕྱི་ནང་སྙིང་པོ་མ་ནེ་མེད་ཁན་གུན་ཙོགས་ལ་ཏེ་ང་ཏང་ཤི་ཟ་ནེ་ང་ཏང་ཆོས་པོ་མ་ནེ་ཡང་གཞན་མ་ཅང་གང་ཕན་ཐོགས་མེད་ཁན་ཅིག། ཤི་ཅེས་ནི་ཐག་ཆད་དེ་ཨིན་དྲག། ནམ་ཤི་ཅེས་ནི་ཅང་པ་ཏ་མེད་ཁན་ནི་གནས་ཚུལ་ཅིག་ཨིན་ནོག། ད་ཤི་ཟ་ནེ་ཆོས་པོ་མ་ནེ་ཅང་གང་ཕན་ན་མི་རུག་བསམ་པའི་བསམ་པ་བོ་ཡང་ཡང་ས་ལོང་སེ་ཏོ། ད་ཏེ་ལམ་རིམ་གུན་ནི་ནང་མ་ནེ་ས་བཅད་མ་ནེ་མང་པོ་བཀྲམ་སེ་ད་ཨི་ཁ་གྲངས་པོ་མ་ནེ་མང་པོ་རིག་ཡོད་དོ་ནོག། ད་དཔེ་དམྱལ་བ་ཡི་དྭགས་དུད་འགྲོ་ལྷ་མི་ལྷ་མ་ཡིན་གསུམ་མི་སྡུག་བསྔལ་བཤད། ཏེ་ནེ་དམྱལ་བ་གུན་ནི་སྡུག་བསྔལ་རེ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 ་བཅོས་ཏེ་ཏེ་ནེ་འདུག་ག་ལེ། ཏེ་ནེ་ཏེ་མི་ག་ས་མི་རྟག་པ་ཅི་ལོ་ང་ཏང་ཤི་ཅེས་བསམ་པའི་ཤི་ཅེས་མ་བསམ་པའི་ཉེས་དམིགས་སྐྱོན་ཅི་ཡོད་ཀྱག། ཤི་ཅེས་བསམ་པའི་ཕན་ཡོན་ཅི་ཡོད་ཀྱག། འདུག་ག་ལེ། ཏེ་ནེ་དཔེ་ཁོ་རང་ཤི་ཅེས་པོ་ང་ཏང་ག་ཟུག་གི་བསམ་དགོས་ས། ཏེ་ནང་ན་དཔེ་ཤི་ཅེས་མ་བསམ་པའི་ནང་ན་ཉེས་དམིགས་ཀྱི་ནང་ན་ཡང་ཏེ་ནེ་ཉེས་དམིགས་པོ་མ་ནེ་མང་པོ་ཞིག་གི་སྒོ་ནེ་བཤད་དེ། སྐྱོད་པ་སང་ད་མདོར་བསྡུས་ཤིག་བཅོས་ཏེ་དེ་རིང་ཨི་ཟུག་ཞིག་ཞུས་ན། ང་ཏང་མི་ཚེ་བོ་ག་ཟུག་ཞིག་ཨིན་ཀྱག་ཟེར་ན་ད་ང་ཏང་ནམ་རྒྱུན་ནེ་དཔེ་ཞུ་བ་ནོག། དཔེ་རི་མཐོན་པོ་ཞིག་ག་ནེ་ང་ཏང་ཡོག་ག་བུད་ན། ཏེ་ནེ་ཡོག་ག་བུད་ཅེས་བུད་ཟ་ནེ་ད་སྐར་མ་པ་ཧ་ལས་པའི་རི་མཐོན་པོ་ཞིག་ཡོད་ཁན་ཅོས་སོང་། ཡོག་ག་བུད་ད་ལ་སྐར་མ་གཅིག་འགོར་ཁན་ཅོས་སོང་། ད་ཏེ་སྐར་མ་གཅིག་པའི་ནང་ང་ཏེ་ནེ་དཔེ་ཁོ་རང་ང་ཏང་རང་ར་སེམས་པོ་དཔེ་ཐག་ཆད་ད་དཔེ་ཤི་ཅེས་པོ་ཐག་ཆད་དུ་ཤེས་ན་ལ་བསམ་སེ་ད་བདེན་པ་ཁོ་རང་ཆོས་ཤིག་ཅོ་ཅེས་ངི་སེམས་རྒྱལ་ལ་ཞིག་བསམ་ཅེས་ཏེ་ཟུག་ཞིག་ཅོ་དགོས་པ། འོ་ཏེ་ཟུག་ཞིག་མ་ནེ་མ་བསམ་མ་དཔེ་ཡང་སེམས་ནང་མེད་ན་ནམ་ཡང་ནང་ཏེ་ཟུག་གི་ན་ཆ་ན་ཏེ་དཔེ་ཕངས་པ་ཡིན་ཁན་འོ་ཏེ་ཙོགས་ཤིག་ཡིན་ནོག་ཟེར་དོ། ང་ཏང་ཅིག་སྐྱེས་པ་ནེ་ཕར་ལ་རི་ཆེན་མོ་ཞིག་ག་ནེ་བུད་ཁན་ཙོགས་ཡིན་ནོག་ཟེར་དོ་ནོག། ཏེ་ནེ་ང་ཏང་ཡོག་ག་ང་ཏང་ལེབ་ལེབ་པ་ཡོག་ག་ཅིག་ལེབ་ཅེས་ནི་མ་ནེ་ཐག་ཆད་དེ་ལེབ་ཅེས་ཡིན་ནོག། འོ་ཏེ་ཙོགས་ལ་སྐྱེས་པ་ནེ་ཕར་ལ་ཤི་ཅེས་ནི་མ་ནེ་ཐག་ཆད་དེ་ཤི་ཁན་ནོག་ཟེར་ཏེ། ཡང་དཔེ་ཞིག་ནམ་རྒྱུན་ནེ་རྒན་གུན་ནེ་ག་ཟུག་བོར་འདུག་ཞུ་ན། ཏེ་ནེ་ད་ར་མ་ཞིག་བ་ལང་ཞིག་ཨི་ཟུག་པོ་ཁྲིད་དེ་ད་ཨ་ངོ་ཞིག་ནེ་ཁྱོངས་ཏེ་ཨི་ཟུག་པོ་ཁྲིད་དེ་ཁྱེར་ར་ཀྱག་ལེ། ད་ཏེ་ནེ་ས་ས་ཞིག་ག་འདུག་ག་ལེ། ཅིག་ཡ་ང་ཏང་ཞབས་བཙོང་པ་ཞིག་གི་ཏེ་ནེ་ར་མ་ས་ས་ཞིག་ག་ཁྲིད་དེ་ཁྱེར་ར་ན། ད་ཁྲིད་དེ་ཁྱེར་ནེ་ཡོད་ཁན་ནི་ར་མ་ཙོགས་ཤིག་ཡིན་ནོག་ཞུ་ནོག། ད་ང་ཏང་མི་ཚེ་བོ་འདུག་ག་ལེ། ད་ང་ཏང་གོམ་པ་རེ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 ་ཉམ་པོ་ཉི་མ་རེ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 ་ཡ། འོ་ཏེ་ར་མ་བོ་གོམ་པ་རེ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 ་མདུན་ལ་སྤོ་ན་ཉམ་པོ་ཁོ་ཤི་ཅེས་ལ་ཐག་ཉེ་རུ་ཉེ་རུ་ཉེ་རུ་སོང་བ་ལེ། ཏེ་ར་མ་ས་ས་ཁོ་ད་ཉེ་རུ་ཉེ་རུ་སོང་སྟེ་ནོག་པ་ད་ཤི་ཅེས་ལ། འོ་ཏེ་ན་ཙོགས་པོ་ད་ང་ཏང་མི་ཚེ་དུ་ད་ཏེ་ཟུག་ཤིག་ཡིན་ཀྱག་ལ། ད་ཉི་མ་རེ་རེ་རེ་སྐྱེས་པ་ནེ་ཕར་ལ་ང་ཏང་ཅིག་ད་ང་དེ་རིང་ར་ད་ར་མ་ཞིག་ཡིན་ན་ད་རུང་ང་ཙིག་ཤིག་ཏེ་མོ་ཞིག་ངལ་གསོ་སེ་འདུག་ན་ཁོ་ཉེ་ཡ་མ་ཆ་ནོག་པ། ཏེ་ཀ་འདུག་སེ་ནོག་པ། ད་ཁོ་མི་ནིཊ་གཉིས་གསུམ་ཞིག་ངལ་གསོ་འགྲོ་སྐར་མ་5-10་ཞིག་ངལ་གསོ་སེ་ཏེ་མོ་ཞིག་ཆུ་ཞིག་འཐུང་ཞིག་ཏེ་ཟུག་ཞིག་འདུག་ན་ང་ཏང་ཏེ་ཟུག་མ་ནེ་མེད་དེ་ནོག། ང་ཏང་ཏེ་ར་མ་ཁྲིད་ཁན་པའི་ཁྲིད་དེ་མ་ནེ་ངལ་གསོ་ད་དེ་རིང་ང་པའི་ཤི་ཅེས་ལ་ཐག་ཉེ་མོ་ཆ་ཉིན་མེད་རག་པ། ད་རུང་ང་ཙིག་ཤིག་འདུག་ག་པ་ཟེར་ཅེས་མ་ནེ་མེད་དེ་ནོག་པ། མི་ནིཊ་རེ་རེ་ཡིན་ན་ཡང་ཁོ་ཤི་ཅེས་ལ་ཐག་ཉེ་རུ་ཉེ་རུ་སོང་སེ་ནོག་པ། འོ་ཏེ་ཟུག་གི་ང་ཏང་གནས་སྟངས་པོ་ཏེ་ཟུག་ཤིག་ཡིན་ཀྱག་ལ། ད་ཏེ་ཟུག་ཤིག་ཤི་ཅེས་ལ་ཐག་ཉེ་རུ་ཉེ་རུ་ཆ་ཀྱག། ཤི་ཅེས་ནི་ཐག་ཆད་དེ་ཡིན་ཀྱག། ཏེ་ཟུག་ཡིན་ནི་ཅིག་ཡང་ད་རུང་མ་ནེ་ཆོས་མ་ནེ་མ་བསམ་མ་ཆོས་མ་ནེ་ཨི་ཟུག་མ་ཅོ་བ་ཡིན་ན། ཅིག་ང་ཏང་ཨི་འཇིག་རྟེན་ནི་བྱ་བ་ཞིག་ག་ཡིན་ན་ཁ་གྲངས་ཁ་གྲངས་ཞིག་ག་ད་རུང་ང་པའི་ཁོ་རང་ང་རིག་པ་དྲག་པོ་ཡོད། ང་སློབ་སྦྱོང་མ་ནེ་ཧ་ལས་པའི་དྲག་པོ་ཡོད། ང་མི་རྣམ་དཔྱོད་དང་པའི་ཅིག་ཤེས་རབ་མ་ནེ་རྒྱལ་ལ་ཡོད། འདུག་ག་ལེ། ང་མ་ནེ་ཚང་མའི་སང་ང་དྲག་པོ་ཡིན། ང་ནུས་པ་ཆེན་མོ་ཡིན། པ་ཝར་ཕུལ་ཡིན། ཡང་ང་དབང་ཡོད་མཁན་ཡིན་ཡུལ་ལི་ནང་། ཡང་ང་ཡུལ་ལི་ནང་ཅི་ཅི་ཅིག་གི་སྐད་གྲགས་ཆེན་མོ་ཡིན་ཅིག་ཡིན་ཟེར་མཁན་ཚང་མ་འོ་ད་དཀོན་མཆོག་གསུམ། རང་རང་ཅིག་ང་ཏང་རིག་པ་རྒྱལ་ལ་ཡོད་མཁན་ཅིག་ཡིན་ན། སློབ་སྦྱོང་རྒྱལ་ལ་ཡོད་མཁན་ཅིག་ཡིན་ན། ཡིན་ན་ཆུན་པོ་ང་ཏང་ཕྲུ་གུ་ཆུན་ཀུན་ཁ་གྲངས་ཁ་གྲངས་མ་ནེ་མ་མཐོང་མཁན་ཙོགས་ལ་ཡིན་ན་མདུན་པོ། ཨི་སྡོམ་གང་ཨི་འདུག་ག་ལེ། ཨི་གཅིག་པོ་ཐུགས་བསམ་མ་སལ་ལ་ཐག་རྒྱ་ཆེན་མོ་ནེ་ཐུགས་བསམ་སལ་དགོས་ཤེས་ཁག་ཅན་ཡིན་ནོག། ཡིན་ན་མི་ཚེ་གཅིག་པོ་ཐུགས་བསམ་མ་སལ་ལ་བདེན་པ་རིག་པ་ཡོད་མཁན་ཅིག་ཡིན། སློབ་སྦྱོང་ཡོད་མཁན་ཅིག་ཡིན་ན་སྐྱེ་བ་རྟིང་མ་ནེ་རྟིང་མ་བསམ་བློ་བཏང་དགོས་ཤེས་མ་ནེ་ཁག་ཅན་ཡིན་ནོག། ཕུགས་རྒྱང་རིང་མོ་ཞུ་བ་མི་རོ། ད་མི་ནེ་ཧ་ལས་པ་མི་ཁ་ཅིག་ཡང་པའི་ཕུགས་རྒྱང་རིང་མོ་བསམ་བློ་བཏང་ཐུབ་མཁན་ནི་སྔ་མ་བསམ་བློ་བཏང་མ་དྲག་པོ་ཌི་སི་ཤན་ལེན་ན་དྲག་པོ་རིག་པ་དྲག་པོ་ཅིག་ཡོད་ཟེར་མཁན་ཀུན་ད་བདེན་པ་ཁོ་རང་ཡོད་ན་འོ་དེ་བོ། བདེན་པ་ད་རང་རང་ཡིན་ན་ལོ་15-20་ཞིག་གི་ཕི་ཡ་ཨི་ཟུག་པད་ཨི་ཟུག་མ་ཅོ་བ། སྐྱེ་བ་རྟིང་མ་ནས་རྟིང་མ་རང་རང་གཅིག་པོ་མ་ན་ལ་འགྲོ་བ་སེམས་ཅན་ཐམས་ཅད་དེ་ཕི་ཡ་སྐྱེ་བ་རྟིང་མ་ནས་རྟིང་མ་ཕན་ཐོགས་ཅེས་ཤིག་ཅོ་དགོས་ཤེས་པོ་ཁག་ཅན་ཡིན་ཀྱག་ལེ། ད་དེ་བོ་བདེན་པ་ཁོ་རང་ད་ཡང་མདང་དེ་རེ་ཚང་མ་ང་སློབ་སྦྱོང་ཡོད་མཁན་ཡིན། ང་ལས་དྲག་པོ་ཡོད་མཁན་ཡིན། སློབ་སྦྱོང་དྲག་པོ་ཡིན། དེ་ཟུག་ཡིན་ཟེར་ད་བདེན་པ་ཁོ་རང་ཡིན་ན་སྐྱེ་བ་ད་རུང་ཅང་པ་ད་མེད་ཀྱག། ང་ད་ཡིན་ན་སྐྱེ་བ་ལས་ཅི་དྲག་པོ་ཞིག་ཡོད་འགྲོ། སློབ་སྦྱོང་ཅི་དྲག་པོ་ཞིག་ཡོད་འགྲོ། དབང་ཐང་ཆེན་མོ་ཞིག་ཡོད་འགྲོ། ཡང་མ་ནེ་ཅི་ཞིག་མ་ནེ་ཅི་ཞིག་ཡོད་ན་ཡང་ད་ཁོང་ཚོ་ཡིན་ན་ཡ་ལོ་10་འདུག་ག་འགྲོ། མང་པོ་འདུག་ན་ལོ་20་འདུག་ག་འགྲོ། 30་འདུག་ག་འགྲོ། ཡང་ཅི་པ་ད་ལོ་བཞི་ལྔ་ཞིག་ཡང་མ་ནེ་ལུས་ས་མེད་འགྲོ། ལོ་གཉིས་གསུམ་ཞིག་ཡང་མ་ནེ་ལུས་ས་མེད་འགྲོ། ཨི་རིག་པ་དྲག་པོ་ཡོད། ལས་དྲག་པོ་ཡོད། ཅི་མ་ནེ་ཅི་ཞིག་ཡོད་ན་ཡང་ཁོ་ནམ་ཞིག་ཚག་པ་ལུས་ཤེས་སིན་བརྟན་པོ་མ་ནེ་མེད་མཁན་ཡིན་ནོག། ཅིག་ཆ་ན་བུ་ཚར་ཀ་ནེ་ལོ་15 20་ན་པེ་ལས་ཅོས་སེ་ལས་ཅོས་སེ་པེ་ནེ་བསགས་སེ་ཡིན་འགྲོ། རྒྱུ་ནོར་བསགས་སེ་ཡིན་འགྲོ། ཅི་ཞིག་བསགས་སེ་ཡོད་མཁན་པོ་རང་ར་ཅང་ཕན་ཐོགས་པ་ད་མེད། དེ་བང་པ་ད་མེད་ཀྱག། ཡང་རང་ར་པེ་ཁོ་རང་ཉི་མ་མཚན་གཅིག་ཅོས་ཏེ་ཡིན་འགྲོ། རང་རང་ནང་མིའང་པེ་ཅིག་འགྲིག་མ་འགྲིག། ཕ་མ་འགྲིག་མ་འགྲིག། མིང་སྲིང་འགྲིག་མ་འགྲིག། དེ་ཟུག་གང་པེ་ཁོ་རང་ཅིག་རྒྱུ་ནོར་མང་པོ་བསགས་མཁན་ཅོས། བསགས་མཁན་ཅོས་ད་ཐ་མ་བོ་རང་རང་ཅང་གང་ཕན་ཐོགས་མེད། ཨི་སྐྱེ་བའི་གང་ཕན་ཐོགས་མེད། སྐྱེ་བ་རྟིང་མའང་ཅང་ཕན་ཐོགས་མེད་མཁན་ཅིག་སོང་སེ་བཞུགས་ན་དེ་ནས་མ་ནེ་ཕངས་པ་ཡིན་ནོག། དེ་ནས་དགེ་བ་རེ་རེ་ཡིན་ནའང་སྒྲུབ་དགོས་ཤེས་ནོག། དགེ་བ་ཆུ་སྣ་རེ་རེ་ཡིན་ནའང་སྒྲུབ་དགོས་ཤེས་ནོག། རྫུན་ཆུན་ཅིག་ཡིན་ནའང་མ་སལ། འདུག་ག་ལེ། ཡང་དེ་ན་ཙོགས་ལ་ཡ་སེམས་ངན་ཡིན་འགྲོ། ཁོང་ཁྲོ་ཡིན་འགྲོ། དེ་ཟུག་ཞིག་མ་ནེ་སྐར་མ་གཅིག་ཡིན་ན་ཡང་ཅིག་དུས་ཐུང་ང་ཅིག་རང་རང་ཞི་བཅུག་ཅེས། འོ་དེ་ཟུག་གི་འབད་བརྩོན་མཛད་དགོས་ཤེས་པོ་མ་ནེ་ཁག་ཅན་ཡིན་ཀྱག་ལེ། ཅི་ཞུ་ན་དག་ས་ཨི་ཀ་ཞུ་བ་ཙོགས་ལ་ཡ་ང་ཏང་ལུས་དང་སྲོག་ཙོགས་པོ་ང་ཏང་ཆུའི་ཁ་ཐོག་ག་ཡོད་མཁན་ནི་ལྦུ་བ་ཙོགས་ཡིན་ནོག་ཞུ་ཅིག། ནམ་ཤི་ནམ་ཨི་ཟུག་ཆེན་ཅང་ཏན་ཏན་ཅིག་མ་ནེ་པ་ཏ་མེད་མཁན་ཅིག་ནོག། ཤི་ཅེས་ནི་ཐག་ཆད་དེ་ཡིན་ནོག། ཤི་ཟ་ནེ་ཆོས་མ་ནེ་ཡང་ཅང་ང་རྒྱུ་དཔལ་འབྱོར་མང་པོ་ཡོད་ཟེར་ཏེ་ཁུར་ཧེ་ཅེས་ལའང་མེད་ཀྱག། ང་དགེ་རྒན་དྲག་པོ་ཡོད། ང་བླ་མ་ས་ཆ་ནེ་ཡོད་ཟེར་ཏེ་ཡང་ཅང་ཨི་ཟུག་མེད་ཀྱག། དེ་ནས་པེ་ང་ཡང་ཅིག་ནང་མི་ཅིག་ཟུག་ཡོད་ད་ཟུག་ཡོད་ཟེར་ཏེ་མེད་ཀྱག། ང་ཞིང་ཁམས་པ་མང་པོ་ཡོད། ཆེན་མོ་ཡོད། དྲག་པོ་ཡོད་ཟེར་ཏེ་ཅང་གང་ཕན་ཐོགས་མེད་ཀྱག། རང་རང་དེ་རིང་ཚག་པ་ཅིག་སྲུང་སེ་སྐྱོབ་སེ་བཞེངས་སེ་ཡོད་མཁན་ནི་ང་ཏང་གཟུགས་པོ་བོའང་བོར་ཏེ་ཆ་ཅེས་ཟེར་ནོག། ལོ་མང་པོ་ནེ་ཕར་ལ་ལོ་མང་པོ་དཀའ་ལས་བརྒྱབ་སྟེ་ང་ཏང་བརྩིགས་ཡོད་མཁན་ནི་ཁང་པ་བོའང་བོར་ཏེ་ཆ་ཅེས་ཟེར་ནོག། འོ་ད་ཅང་གང་ཁུར་ཏེ་ཆ་ཅེས་མེད་ཀྱག། ད་ཅ་ལག་ཅིག་ཅིག་ཁུར་ཅེས་ཡོད་ཀྱག་ཟེར་ན་འོ་དོ་དགེ་བ་ཡིན་ནོག། ང་ཏང་ཆོས་ཤིག་ཅོས་ན་དེའོ་ང་ཏང་ནམ་ཚེ་སྐྱོད་ཅེས་ཡོད་ཀྱག་སྐྱེ་བ་རྟིང་མ། སྐྱོད་པ་སང་འོ་དོ་ཡང་ཡང་འཆི་བ་ང་ཏང་མི་རྟག་པ་བསམ་དགོས་ཤེས་པོ་ཁག་ཅན་ཡིན་ནོག་ཞུས་ཏེ་ནོག་སྐྱོད་ད་ལེ། འོ་དེ་ཚིག་གཉིས་པས། ད་དེ་སྟིང་པོ་ནེ་ཅི་འདུག་ཞུ་ན་དཀར་ནག་ལས་འབྲས་མ་ནོག། ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ་ཞུ་མཁན་པོ། ད་དེ་ཡོད་ཟེར་ན་ལས་འབྲས་བསམ་དགོས་ས་ནོག་ཞུས་ཏེ་ནོག། ང་ཏང་ལས་འབྲས་རྒྱུ་འབྲས། འོ་དེ་ནོག། ད་ཅི་ནོག་ཞུ་ན་ང་ཏང་དེ་ཟུག་གི་ཤི་ཅེས་ཤིག་ནོག། ད་ནི་ཤི་ཟ་ནེ་ཟེར་ན་ཤི་བའི་རྗེས་སུ་ཟེར་ན་ཤི་སེ་སྟིང་ནེ། ཤི་ཡ་ནང་མཉམ་པོ་ང་ཏང་ཡང་དཀར་པོ་དགེ་བའི་ལས་ཤིག་ཅོས་ཏེ་ཡོད་ནའང་འདྲ། ནག་པོ་མི་དགེ་བའི་ལས་ཤིག་ཅོས་ཏེ་ཡོད་ནའང་འདྲ་ཞུས་ཏེ་ནོག། དཀར་ནག་ལས་འབྲས་ཟེར་ན་དཀར་པོ་དགེ་བའི་ལས་དང་ནག་པོ་མི་དགེ་བའི་ལས་ཀ་ཟུག་ཤིག་ཅོས་ཏེ་ཡོད་ནའང་ཟེར་ཏེ་ནོག། དེའི་ལས་སི་འབྲས་བུ་བོ་ང་ཏང་ལུས་དང་གྲིབ་ནག་གྲིབ་སྐྱག་འདུག་ག་ལེ། གྲིབ་ནག་ཙོགས་ལ་ང་ཏང་པེ་ཁོ་རང་ཅི་མ་ནེ་ཆད་མ་ནེ་མ་བཅུག་ག་ཡོང་ང་ནོག་ཞུས་ཏེ་ནོག། འདུག་ག་ལེ། ག་རུ་ལུས་ཡོད་དེ་ཀོ་གྲིབ་ནག་ཡོང་ང་ཙོགས་ལ། ལུས་ཤིག་ཡོད་ན་གྲིབ་ནག་ཡོང་། ལུས་མེད་ན་གྲིབ་ནག་མེད་ད་ཙོགས་ལ་ཡ། དཀར་པོ་དགེ་བའི་ལས་ཤིག་ཅོས་ཏེ་ཡོད་ན་ཐག་བཅད་དེ་ང་ཏང་བདེ་བ་ཡོང་ཅེས་ཡིན་ནོག། ནག་པོ་མི་དགེ་བའི་ལས་ཤིག་ཅོས་ཏེ་ཡོད་ན་ཐག་བཅད་དེ་ང་ཏང་སྡུག་བསྔལ་ཡོང་ཅེས་པོ་ཐག་བཅད་དེ་ནོག་ཞུས་ཏེ་ནོག། དེའོ་ང་ཏང་ལུས་དང་གྲིབ་མ་ཙོགས་ཡིན་ནོག། ལུས་དང་གྲིབ་མ་ཙོགས་ཞུ་མཁན་པོ་ཅི་ནོག་ཞུ་ན་ད་དཔེར་ན་ཀ་ཟུག་ཞིག་ཞུ་ན་ཡ། ད་ང་ཏང་བ་ལང་ཞིག་ཡོད་མཁན་ཅོས་སོང་ང་ལེ། ད་བ་ལང་ཞིག་ཡོད་ན། ད་བ་ལང་ང་ལུས་པོ་ང་ཏང་ཉི་མའི་འོད་དང་མཉམ་པོ་ཉི་མའི་འོད་པོ་བ་ལང་ང་ལུས་ལ་ཆ་ཕོག་ག་ནང་མཉམ་པོ། དེ་ནས་བ་ལང་ངི་ལུས་པོ་ཨི་ཙམ་ཞིག་ག་ཨི་ངོ་ཞིག་ག་ཡོད། ཅིག་ཉི་མའི་འོད་པོ་མ་ནེ་ཨ་ངོ་ཞིག་ག་ཡོད་ཟེར་ཅེས་མ་ནེ་མི་རུག་ག་ལེ། བ་ལང་ངི་ལུས་པོ་ག་རུ་ཡོད་ནའང་དེ་ཀ་ཉི་མའི་གྲིབ་སྐྱག་པོ་ཡོང་ནོག། བ་ལང་ངི་ལུས་པོ་ང་ཏང་རྐྱེན་ལ་ཆ་ན་ཉི་མའི་གྲིབ་དེ་འོ་དེ་བ་ལང་ངི་ལུས་སི་གྲིབ་སྐྱག་པོའང་རྐྱེན་ལ་སོང་། ཐུར་ལ་ཡོང་ན་ཐུར་ལ་ཡོང་། གཡས་ལ་སོང་ན་གཡས་ལ་སོང་། གཡོན་ལ་སོང་ན་གཡོན་ལ་ཆ་རུག་ག་ལེ། འོ་དེ་ཙོགས་ལ་ང་ཏང་དཀར་པོ་དགེ་བའི་ལས་ཅོ་ན་མི་དགེ་བའི་ལས་ཅོ་ན་དེ་ལས་སི་འབྲས་བུ་བོ་ཕྱི་བཞིན་འབྲང་བ་ལ་ཞུ་མཁན་པོ་དེ་ནོག་ལེ། ག་རུ་ཆ་ནའང་དེ་རྒྱབ་ནེ་ཡོང་ང་ནོག་ཞུ་མཁན་པོ་ནོག། འདུག་ག་ལེ། ང་ཏང་རྒྱུ་དགེ་བ་ཞིག་ཅོས་ཏེ་ཨེ་ནེ་ང་ཏང་ཅིག་བདེ་བ་ཞིག་མ་ཡོང་བ་མི་སྲིད་པ་ནོག། རྒྱུ་མི་དགེ་བ་ཞིག་ཅོས་ཏེ་འབྲས་བུ་སྡུག་བསྔལ་ཞིག་གི་མི་ཡོང་བ་མི་སྲིད་པ་ནོག་ཟེར། དེ་མ་ཐག་བཅད་དེ་ཡོང་ང་ནོག་ཞུ་མཁན་པོ་ཞུས་ཏེ་ནོག། ད་དེ་ནས་ནི་ང་ཏང་མི་ཞིག་གི་ག་ཟུག་བསམ་དགོས་ས་ཀྱག་ཞུ་ན། ང་ཏང་ཅིག་སྐྱེ་རྒ་ན་འཆིའི་སྡུག་བསྔལ་བོ་ཡང་ཡང་བསམ་དགོས་ས་ཀྱག། ད་མི་ཞིག་ཡིན་པ་ཡིན་ན་ད་ངན་སོང་གི་སྡུག་བསྔལ་བོ་ཡིན་ནོག། དེ་ནི་རང་རང་པའི་ཅིག་སེམས་མེད་ནའང་ཅིག་སྐྱེ་རྒ་ན་འཆིའི་སྡུག་བསྔལ་བོ་ཡང་ཡང་བསམ་དགོས་ས་ཀྱག། ད་ནམ་རྒྱུན་ནས་གཞུང་ཀུན་ན་སྐྱེ་རྒ་ན་འཆི་མི་ཟེར་མི་ཡ་གཙོ་བོ་སྡུག་བསྔལ་སྐྱེ་རྒ་ན་འཆི་ཞུ་ནོག། ད་དེ་བོ་ཡང་ཡང་བསམ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ཀྱག་ལེ། ང་ཏང་ད་དཔེར་ན་ཀུ་ལེ་དང་ཨི་ཟུག་ས་དཔེར་ན་སྐྱེ་བའི་སྡུག་བསྔལ་ཙོགས་ཤིག་ཡིན་ན། ད་ང་ཏང་ཡང་འཁོར་བའི་ནང་ཅིག་སྐྱེ་ན་ང་ཏང་སྟིང་མ་མི་ཡ་སྐྱེ་ནའང་ཨི་ཟུག་དེ་ཟེར་ནོག་པ། ད་ཡིན་ནའང་མི་ཡ་སྐྱེ་ན་ཡང་ཁོ་པའི་སྡུག་བསྔལ་མང་པོ་ཡོད་མཁན་ཅིག་འདུག་ག་ལེ། སྡུག་བསྔལ་ལ་གང་སེ་ཡོད་མཁན་ཅིག། དེ་ཅིག་ང་ཏང་དཔེར་ན་སྐྱེ་བའི་སྡུག་བསྔལ་ཙོགས་ཤིག་ག་ཡང་མདོར་བསྡུས་ཤིག་བཅོས་སེ་ཐུགས་བསམ་ཅིག་སལ་ན། ང་ཏང་ཅིག་སྐྱེ་ས་ནས་ད་ང་ཏང་ནམ་རྒྱུན་ནས་ཕྲུ་གུ་ཞིག་སྐྱེ་ན་ཨ་མ་ལེ་ཞིག་ག་ཕྲུ་གུ་ཞིག་སྐྱེ་ན་ང་ཏང་ཨ་མ་སྡུག་བསྔལ་མང་པོ་ཡོད་ཀྱག། ད་པའི་ཟུག་ཟེར་ཅིག་ང་ཏང་ནམ་རྒྱུན་ནས་ཞུ་ནོག། ད་ཅི་ཟེར་ན་ཨ་མ་ཁོ་རང་ཙམ་ཞིག་སྡུག་བསྔལ་ཡོང་ཟེར་མཁན་པོ་ཤད་ཅེས་ཡོད་དེ་ནོག། ཅིག་ཤད་མཁན་ནང་ཡོད་དེ་ནོག་ལ་ཤད་ཅེས་ཡོད་དེ་ནོག། ཁོ་ཨི་ཟུག་ཞིག་སོང་ཁ་ཏང་ཅིག་སྡུག་བསྔལ་འོ་དེ་མྱོང་སེ་ཕྲུ་གུ་སྐྱེ་ཚར་སྟིང་ནས་འོ་ཨི་ཟུག་སྡུག་བསྔལ་རག་ཨ་ཟུག་སྡུག་བསྔལ་རག་ཟེར་ཏེ་ཤད་ཅེས་ཡོད་དེ་ནོག། ད་སྐྱེ་ས་ནས་ཕྲུ་གུའི་སྡུག་བསྔལ་བོ་དེ་ནི་བན་ཅིག་བན་ཅིག་ཚགས་པ་བཞེས་སོང་སྤེ་ར་ཞིག་ཤེས་མ་ཤེས་ཁ་ཏང་པོ་སྤེ་ར་ཨི་ཟུག་མ་ཆ་ཤད་མ་ཡིན་ནོག། མ་གཞན་ཕྲུ་གུའི་པའི་གཟུགས་པོ་ཡིན་ན་དེ་གཟུགས་པོ་རྒྱལ་ལ་ཆུ་ཚོད་ཅིག་ཧྲན་ཏེ་ཞིག་དང་དེ་ཟུག་ཞིག་ཆ་སོང་མ་སོང་པ་སང་དེ་ནས་པའི་ཁོ་རང་ཕྲུ་གུ་སྐྱེ་ས་ནས་པའི་ཧ་ལས་པའི་སྡུག་བསྔལ་འདུག་ག་ལེ། ཙམ་ཞིག་ཨ་མ་སྡུག་བསྔལ་ཡོད་དེ་ཕྲུ་གུ་ཨི་ཟུག་སྐྱེ་ས་ནས་དེ་ཚོ་ཅིག་སྡུག་བསྔལ་བོ་ཕྲུ་གུ་རུས་པ་གུན་ནང་ཁྲོལ་མོ་ཤ་གུན་ནང་ཨི་ཟུག་སོང་པ་སང་དེ་མིན་ཧ་ལས་པའི་སྡུག་བསྔལ། ཅིག་ཕྲུ་གུ་ཅིག་སྐྱེས་སེ་ཡོད་ཟ་ནས་ཉེ་རང་ཅིག་གཟིགས་ན་མ་ནས་ཅིག་དམར་པོ་སྔོན་པོ་ནག་པོ་ཅི་སོང་སོང་ནང་པའི་སོང་སེ་འདུག་ག་ལེ། དེ་ནས་པའི་ཕྲུ་གུ་ཅིག་གདོང་ཟ་དང་ཅིག་ངུ་སྟངས་ནང་དེ་ཚང་མ་ལྟ་སེ་པའི་སྡུག་བསྔལ་པའི་ཚུལ་བསྟན་ཅིག་སྡུག་བསྔལ་མྱོང་སེ། དེ་ཟུག་གི་ཅིག་རང་བཞིན་ཅིག། དེ་ནས་མ་ནི་ཕྲུ་གུ་ཅིག་སྐྱེས་ཏེ་པའི་ཡང་ཕི་ལོག་ག་ང་ཏང་གོན་ལག་མ་ནི་ཆུ་ཚན་ཙོགས་ཤིག་ཡིན་འགྲོ་ཀམ་བལ་ཙོགས་ཤིག་ཡིན་འགྲོ་པའི་ཅི་བོལ་མོའི་ནང་ནས་བོལ་མོ་ཡོད་ན་ཡང་ཅིག་ཨ་མའི་གྲོད་པའི་ནང་ཡོད་ད་ཙོགས་མ་ནི་མེད་པ་སང་དེ་ནས་པའི་ཁོ་རང་ང་ཏང་ཅིག་ཡོད་པའི་ལུས་ལ་གཟུགས་པའི་སྡུག་བསྔལ་ད་དེ་ཟུག་སྡུག་བསྔལ་མ་ནི་མང་པོ་ཞིག་ཡོད་དོ་ན་ང་ཏང་སྐྱེ་བའི་སྡུག་བསྔལ་དེ་ཟུག་ཐུགས་བསམ་སལ་ན། ད་ང་ཏང་དེ་བོ་མངལ་སྐྱེས་ཡིན་ཟུག་ད། འདུག་ག་ལེ། ད་སྒོང་སྐྱེས་ཡིན་ན་ད་སྡུག་བསྔལ་ཐེངས་མ་གཉིས་ཡོང་བ་དེ་ཁ། ཡང་ཁོ་རང་སྒོང་སྐྱེས་ཡིན་ན་ཡང་ང་ལེ་ཕ་མའི་ཅི་ཤོག་ག་རེ། ཁོག་པ་ནས་སྐྱེ་ཟ་ནས་སྡུག་བསྔལ་ཅིག། ཡང་ཅིག་ཕྲུ་གུའི་ནང་ནས་ཕི་ལོག་ག་བིང་ཟ་ནས་སྡུག་བསྔལ་ཅིག། འདུག་ག་ལེ། ད་མངལ་སྐྱེས་བ་དེ་ཟུག་ཐེངས་མ་གཉིས་མེད་དོ་ནོག། ཁོག་ཅབ་སྐྱེ་ནང་སྐྱེས་ཏེ་ནོག། ད་དེ་ཙོགས་ད་ང་ད་སྐྱེ་བའི་སྡུག་བསྔལ་པོ་དེ་ཟུག་ཞིག་གོ་ནས་ཡང་། དེ་ནས་རྒ་བའི་སྡུག་བསྔལ་པོ། ད་རྒ་བའི་སྡུག་བསྔལ་པོ་ང་ད་སྐྱེས་པ་ནས་ཕར་ལ་ད་ཁོ་སྐད་ཅིག་རེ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 ་ང་ད་ཤི་ལ་ཉེ་ཉེ་ཉེ་ཆ་ཙོགས་ལ་ཡ་སྐྱེས་པ་ནས་ཕར་ལ་ཡང་དེ་ནས་པ་ནས་ཁོ་རང་ཅིག་ཉི་མ་ཉི་མའི་ནང་རྒ་སེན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 ་སོང་སེ་ནོག་པ། ད་དེའུ་ང་ཏང་ཁ་ཏང་ཅིག་ཡོང་སང་ཅི་ཞིག་མེད་པ་སང་ཀུ་ལེ་ཀུ་ལེ་ང་ཏང་མ་ནེ་མིག་གིས་མ་ནེ་མཐོང་མ་མཐོང་ཙོགས་ཤིག་ཀུ་ལེ་ཀུ་ལེ་མ་ནེ་འགྱུར་ར་མ་མཐོང་པ་སང་དེ་ནེ་ང་ཏང་ཏན་ཏན་ཅིག་ཟུག་མ་ཆ་ནོག་པ། ད་ཐུགས་བསམ་ཞིག་སལ་ལ་ཉེ་རང་ལོ་10 15 ཞིག་ཡིན་མཁན་ཆོས། ལོ་10 15 ཞིག་གི་ཕྲུ་གུ་ཞིག་མེན་ཐོ་རེ་སྔ་ཏོག་ཅིག་དེ་རིང་གཉིད་བཏང་སེ་ཐོ་རེ་སྔ་ཏོག་ལངས་ཟ་ནེ་ལོ་ 80 པ་ཞིག་ལོ་ 90 པ་ཞིག་གི་གཟུགས་པོ་འགྱུར་ཏེ་ཡོད་ན། ཀ་བོ་ཅིག་འགྲུལ་ལའང་དཀགས་པོ་ཡོད་མཁན་ཅིག། བཞུགས་ས་ན་མཉམ་པོ་ཡ་བཞེངས་ས་ལའང་དཀགས་པོ་ཡོད་མཁན་ཅིག། དེ་ནས་མ་ནེ་ཅིག་མིག་ནའང་གསལ་པོ་ཞིག་མཐོང་ཅེས་མེད། རྣམ་ཅོག་ 80 90 ཞིག་སླེབས་པ་ནང་མིག་ནའང་གསལ་པོ་མཐོང་ཅེས་པོ་སྐམ་སོང་། རྣམ་ཅོག་གི་རྒྱ་ལ་ཚོར་ཅེས་པོའང་སྐམ་སོང་། དེ་ནས་ང་ཏང་ཁར་ཇི་ཅིག་ཞིམ་པོ་ཞིག་ཟ་ནའང་ལྕེ་ཀ་དྲོད་པོའང་དེ་ཙམ་ཞིག་ཨི་ཟུག་ཞིག་ཟུག་མ་སོང་། དེ་ནས་པའི་ལུས་ནས་ཅི་ཡོད་ཅི་མེད་དེ་དྲི་མ་བོའང་རྒྱ་ལ་ཞིག་ཟུག་མ་སོང་། དེ་ནས་པས་དེ་ཟུག་མ་ནེ་སྐྱོ་མོ་ཞིག། ད་གལ་ཏེ་ཕྲུ་གུ་ལོ་ 15 16 པ་ཞིག་ཐོ་རེ་མ་ནེ་ཨ་བི་ལོ་ 60 ཡང་ན་མེ་མེ་ལོ་མི་ཆུ་ཤོག་ག་རེ་ 80 90 པ་ཞིག་ཙོགས་ཤིག་ཨི་ཟུག་ཞིག་གྱུར་ན་ནི་མ་ནེ་ཁོ་རང་མི་ཡ་ཕི་ལོག་ག་བིང་ཡང་ཁོ་རང་ཁྲེལ་ཅེས་ཤིག། དེ་ནས་མ་ནེ་ཁོ་རང་མ་ནེ་རང་ཤི་མ་བརྒྱབ་ན་ཡང་པས་ཧ་ལས་པའི་སྡུག་བསྔལ་ལས་རྒྱ་མཚོའི་ནང་ཅིག་པས་ལྷུང་དགོས་ཤེས་ཤིག་ཏན་ཏན་ཡིན་ནོག་ག་ལེ། ལྷུང་ཅེས་ཤིག་ཏན་ཏན་ཡིན་ནོག་ག། འོ་ད་དེ་འོ་ང་ཏང་ཀུ་ལེ་ཀུ་ལེ་ལོ་ 20 ནས་ 30 40 50 60 ཀུ་ལེ་ཀུ་ལེ་རྒས་སེ་སོང་པ་སང་དེ་ནས་ང་དེ་པའི་སྡུག་བསྔལ་ཙོགས་པོ་མ་ཡོང་ན་ཡང་ཀུ་ལེ་ཀུ་ལེ་མ་ཆ་ན་ཙ་པིག་ཞིག་མ་བཟོད་ཐུབ་པ་ཙོགས་ལེ། ཨ་ཅག་ནག་སྡུག་བསྔལ་དེ་ཟུག་ཧྲན་ཏེ་ཞིག་ཡོང་ན་དེ་ནས་མ་ན་བཟོད་མི་ཐུབ་ཅིག་ཙོགས་ཤིག་ད་དེ་ཟུག་ཞིག་གི་གནས་སྟངས་ཤིག་ཡིན་ཀྱག་རེད། ད་རྒས་པའི་སྡུག་བསྔལ་ཞིག་ཡོང་ན་མཉམ་པོ། ད་ཡང་ཕྱོགས་གཞན་ཞིག་ནས་རྒས་ས་ནས་ད་པའི་ཁོ་རང་ནད་ན་ཚ་མང་ང་ཡིན་ནོག། དབང་པོ་ཀུན་ཉམས་སེ་དཀའ་ལས་ཡིན་ནོག། ཡ་བཞེངས་ན་ལངས་ཅི་ལོ་བཞེངས་ན་འདུག་ག་ལ་དཀའ་ལས། ཡང་འགྲུལ་ལ་ལ་དཀའ་ལས། མི་ཅི་ཚང་མའི་ནང་ཅིག་སྐུ་ངལ་མ་ནེ་མང་པོ་ཞིག་ཡོད་དོ་ན་རྒ་བའི་སྡུག་བསྔལ། ཏེ་ནེ་ན་བའི་སྡུག་བསྔལ་བོ་ཁེ་ཏེ་ན་ཏེ་ནེ་བདེན་པ་ཁོ་རང་ཅིག་ད་མདང་དེ་རིང་ཨི་ཟུག་མ་ནེ་མང་པོ་འདུག་ག་ལེ། ང་ཏང་ཀེན་སར་དེ་ཟུག་ཟུར་མོ་ཟེར་ཏེ་པེ་ཅིག་ཟུར་མོ་ཞིག་ཡོང་བ་ནང་མཉམ་པོ་ཏེ་ནེ་པེ་ཁ་ཅིག་ཁ་ཅིག་ག་པེ་ཟུར་མོ་ཡོང་ཧྲན་ཏེ་ཡོང་། ཏེ་ནེ་ད་བདེན་པ་ཁོ་རང་ཅིག་ཟུར་མོ་རྒྱལ་ཅེས་སང་མེད་མཁན་ཅིག་ཡང་པེ་ཤི་ཡང་མ་ཤི་ཡ། ཏེ་པེ་ཏེ་ཟུག་གི་ཧ་ལས་པའི་སྡུག་བསྔལ་ན་རེ་པེ་རྒྱུན་རིང་པོ་ཏེ་ཟུག་སྡུག་བསྔལ་ཅིག་ད་ང་ཏང་སི་སང་རིན་ཅན་སྲོག་ཨིན་མ་ནེ་ཅི་ཅེ་སྲོག་ཅིག་ག་བབ་པ་ནང་མཉམ་པོ་ངའི་རྒྱུ་ནོར་ཅ་ལག་ཅི་ཞིག་ཨིན་ནའང་བློས་བཏང་ཅེས་ཏེ་ཙམ་པོ་སྲོག་པོ་རྩ་ཅན་ནང་རིན་ཅན་རྩི་ག་ནེ་སྲོག་པོའང་ད་ཡུལ་ཁ་ཅིག་ག་ཏེ་ནེ་མ་ནེ་མར་སི་ཀི་ལིང་ཞུ་ཨིན་ཅིག་གི་ཏེ་ནེ་མ་ནེ་རང་རང་ནང་མི་གུན་ནེ་སའིན་བཏང་སེ་རང་རང་སའིན་བཏང་སེ་ཇུ་ཇུ་མེན་པེ་ང་མང་ཁབ་ཅིག་བཏང་སེ་ཏེ་ཟུག་ཞིག་བཏང་སེ་ང་སད་ནང་འགྲིག་པེ་ང་ཨི་ཟུག་སྡུག་བསྔལ་མྱོང་ས་ང་ཤི་ན་རྒྱལ་ཆེ་རག་ཟེར་ཏེ་ཏེ་ཙམ་སྡུག་བསྔལ་ལས་ལུས་སུ་སྡུག་བསྔལ་ཧྲན་ཏེ་འདུག་ག་ལེ། ད་ཏེ་ཟུག་མ་ནེ་ད་སྡུག་བསྔལ་མ་ནེ་མང་པོ་ཞིག་ཡོད་དོ་ནོག། ན་བའི་སྡུག་བསྔལ། ཏེ་ནེ་འཆི་བའི་སྡུག་བསྔལ་བོ་ད་བདེན་པ་ཁོ་རང་ང་ཏང་ཅིག་ད་མ་ཤི་ཡ་སྔ་ལ་ཡ་ཏེ་བོ་པེ་ད་མདང་དེ་རིང་ཀེན་སར་ཟུར་མོ་ཞིག་ཡོང་ས་ནེ་ད་ལོ་མ་ནེ་མང་པོ་ཞིག་མེད་དོ་ནོག། གཅིག་ཨིན་ནོག་གཉིས་ཨིན་ནོག་ཌོག་ཊར་རེ་ཟེར་ཡ་ན་མཉམ་པོ་ད་ཏེ་ཤི་ས་ནེ་ཀ་ཟུག་སྡུག་བསྔལ་ཞིག་ཡོང་། ཏེ་བོའི་སང་མ་ནེ་ཁོ་རང་ཉི་མ་ཉི་མའི་ནང་སྡུག་བསྔལ་བོ་མ་འདུག་ག་ལེ། ད་ཏེ་ཟུག་ཞིག་སོང་པ་སང་ཨིན་ན་ཚེ་གང་སྐྱིད་པོ་ཡོང་བསམ་ན་ཡང་པེ་ཧ་ལས་པའི་ཆོས་ཉམས་ལེན་ཅིག་ཡོང་དགོས་ཤེས་པོ་ཧ་ལས་པའི་ཁག་ཅན་ཨིན་ཀྱག་ལེ། ང་ཏང་ཨི་ཆོས་ཉམས་ལེན་ཅིག་མེད། ཆུན་ཟ་ནེ་ཆོས་ཤིག་སློབ་སྦྱོང་ཞིག་མང་ཉུང་ཞིག་ཅོས་ཏེ་ཡོད་ན། ཆོས་སི་ཐོག་ཐུགས་བསམ་ཞིག་མང་ཉུང་ཞིག་སལ་མཁན་ཅིག་ཨིན་ན། ཡང་ཆོས་ཙ་པིག་མཁྱེན་མཁན་ཅིག་ཨིན་ན་ཆོས་ཉམས་ལེན་ཅོ་མཁན་ཅིག་ཨིན་ན་ཏེ་ནེ་ཁོ་རང་སྐྱིད་སྡུག་ཅི་ཞིག་ཤར་ན་ཡང་ཏེ་སྡུག་བསྔལ་ཞིག་སྡུག་པོ་ཞིག་ན་ཚ་ཞིག་ཡོང་ན་ཡང་ཏེ་ནེ་ཁོ་ཅིག་རྐྱེན་ངན་ལམ་དུ་སློང་བ་ཞུ་ཨིན་ཅིག་ཁོ་རང་སྡུག་བསྔལ་ཡོང་མཁན་བོ་ད་སྐྱེ་བ་སྔ་མའི་སྒྲིབ་པ་དག་སྟེ་ཨིན་ཟེར་ཅིག་ཞུ་ཏེ་ཏེ་ཟུག་ཐུགས་བསམ་སལ་ཐུབ་ཅེས་ཡོད་དོ་ནོག། ཏེ་ན་ཙོགས་ལ་ཡ་རང་སྡུག་བསྔལ་ཞིག་ཡོང་ན་མཉམ་པོ་ད་ཏེའི་སྡུག་བསྔལ་བོ་མཉམ་པོ་སེམས་ཅན་ཐམས་ཅད་དི་སྡུག་བསྔལ་བོ་ང་ཡོང་ཞིག་ག་ལ་བསམ་སྟེ་ཏེ་ཅིག་རང་བདེ་གཞན་གྱི་སྡུག་བསྔལ་རང་ལ་བདེ་བ་ནང་གཞན་ནི་སྡུག་བསྔལ་ལ་ཞེབ་ཅེས་སི་ཏེ་ཟུག་བློ་སྦྱོང་པེ་ཧ་ལས་པའི་ཉམས་ལེན་རྩ་ཆེན་རིན་ཅན་ཅིག་རང་ལ་བདེན་པ་ཁ་ཏང་ཅིག་སེམས་ན་ཕན་ཅེས་སི་ཏེ་ཟུག་ཉམས་ལེན་ཤུགས་ཆེན་མོ་རྩ་ཆ་འགྲིག་ཡང་མཛད་ཐུབ་ཅེས་ཡོད་དོ་ནོག། ཏེ་ན་ཙོགས་ལ་ཡང་རང་རང་ཟུར་མོ་ཡོད་མཁན་པེ་ཀ་སེམས་ཡང་དཀའ་ངལ་མང་པོ་ཞིག་སྤར་རེ་ཟུག་མ་ཆ་ཏེ་ནེ་རང་རང་སྡུག་བསྔལ་ཡོད་མཁན་པོ་མ་ནེ་ཡང་ཐུགས་བསམ་སལ་སྟངས་ཡང་གོ་ནེ་སྡུག་བསྔལ་ཆུན་ཅོ་ཅེས་ཏེ་ཟུག་ཡང་ཏན་ཏན་ཡོད་དོ་ནོག། ཏེ་ནེ་ཡང་རང་རང་སྡུག་བསྔལ་ཅི་ཡོང་མཁན་པོ་སྐྱེ་བ་སྔ་མའི་ལས་སི་འབྲས་བུ་ཨིན། སྡུག་བསྔལ་ཨི་མི་ནཊ་རེ་རེ་ཡང་ང་ཏང་སྐྱེ་བ་སྔ་མའི་ལས་སི་སྡུག་བསྔལ་ནང་ལས་སི་སྒྲིབ་པ་དག་བསམ་སྟེ་ཏེ་ཟུག་ཐུགས་བསམ་སལ་ཉན་ཅེས་དང་ཏེ་ཙོགས་སེ་ང་ཏང་བློ་སྦྱོང་ཚིག་མ་ནེ་མང་པོ་ཡོད་དོ་ནོག། ཀ་བོ་ནང་མཉམ་པོ་ང་ཏང་སྡུག་བསྔལ་ཅི་ཆེན་མོ་ཞིག་ཡོད་ན་ཡང་བཟོད་ཐུབ་ཅེས། ཏེ་བོ་ང་ཏང་ཅིག་ང་ཏང་ད་སྡུག་བསྔལ་རག་བསམ་སྟེ་ཚེ་མེད་ཚེར་ཀ་བའི་སང་ཡང་ཉམས་ལེན་རྒྱལ་ལ་ཅིག་མཛད་ན་ཏེ་སྡུག་བསྔལ་ཡོད་ཅི་སྡུག་བསྔལ་ནད་ན་ས་ད་ང་ཏང་ཉམས་ལེན་པ་ཨི་ཟུག་གུན་ནི་ཏེ་ཟུག་མཛད་དེ་ནོག་ཞུ་རུ་བ། ང་ཏང་ཨི་སྡུག་བསྔལ་ཅི་ཞིག་ཡོད་ན་སྐྱེ་བ་སྔ་མའི་ལས་སི་ལན་ཆགས་བུ་ལོན་ཅི་ཞིག་ཡོད་ན་ཡང་ཨིན་ན་སྐྱེ་བའི་ཀ་དག་ཞིག་ཞུ་སྟེ་ད་ཏེ་ཟུག་གི་སྨོན་ལམ་བཏབ་པ་ནོག་ཞུ་རུ་བ། ཏེ་ཟུག་བདེན་པ་ཁོ་རང་ཧ་ཅང་ཡོད་དོ་ནོག། ད་ཨི་ནང་ནེ་མང་པོ་ཞིག་ཅིག་གཞོན་གཞོན་འགྲིག་ཨིན་ནོག། ཤོད་པ་སང་ཉེ་ཞ་ཚང་མའི་དག་ས་ནེ་ཡང་ཅིག་ཆོས་པོ་ང་ཏང་གང་ཙམ་ཉན་ཉན་ཅིག་ང་ཏང་མཁྱེན་དགོས་ཤེས་པོ་ཁག་ཅན་ཨིན་ནོག། ཆོས་པོ་མ་མཁྱེན་ན་ཅི་ཅོ་ཨིན། རང་རང་ད་ཡང་ན་ཅིག་མ་ཎི་ཞིག་འདོན་བཛྲ་གུ་རུ་ཞིག་འདོན་ཅེས་པོ་ནི་ཏེ་ནེ་ཁོ་ཀ་ཟུག་ཞིག་ཨིན་ན་ཡང་ཅིག་ཡོང་ཅེས་ཡོད་མཁན་ཅིག་ནོག། ད་ཏེ་གཅིག་པོ་མ་ན་ལ་ཅིག་ཆོས་ང་ཏང་ཁ་ཏང་ཅིག་སེམས་མི་ནང་འགྱུར་བ་བཏང་ཐུབ་ཅེས་ཤིག། ཚེ་འདི་ཕྱི་གཉིས་ཀ་ཅིག་ད་ཉམས་ལེན་ནི་ཕྱག་དཔེ་གུན་ནི་ན་ཀ་ཙོགས་ལ་བྱང་ཆུབ་སེམས་དཔའ་གུན་ནི་ཉམས་ལེན་མཛད་དེ་ཡོད། ཀ་ཙོགས་ལ་ཡ་རྟོགས་པ་མཐོན་པོ་རྟོགས་པ་མཐོན་པོ་ཐོབ་མཁན་ནི་བླ་མ་སྐྱེས་ཆེན་དམ་པ་གུན་ནི་ཉམས་ལེན་མཛད་ད་ཏེ་གུན་དང་དེ་རིང་ང་ཏང་ཚང་མ་ཡི་གེ་འབྲི་ཀློག་ཤེས་ཏེ་ནོག། སློབ་སྦྱོང་ཅོ་ཅེས་སི་གོ་སྐབས་ཅིག་ཡང་ཡོད་དེ་ནོག། ཏེ་ནེ་མང་པོ་ཞིག་གི་ཡང་སྤྱི་ཚོགས་ཁོ་རང་ན་ཆོས་སི་སློབ་སྦྱོང་ཅིག་ཏུ་ཏེ་ཟུག་ཞིག་མཛད་དེ་ཡོད་དེ་དུས་ཤིག་ག་ཏེ་ནེ་རང་རང་ཏེ་རྒྱབ་པ་ལུས་མ་ཞུགས་པ། ཡང་ཆོས་སི་ཐོག་ག་སློབ་སྦྱོང་ཞིག་རྒྱལ་ལ་མཛད་དེ་བའང་ཡང་རང་རང་ཅིག་གཞན་མ་འགྲན་བསྡུར་ཞིག་དང་འགྲན་སེམས་ཞིག་ནང་ཅིག་གཞན་མ་འགྲན་ཅེས་ཤིག་ནང་ཡང་གཞན་མའི་མདུན་ལ་ཡང་ང་རྒྱལ་སྐྱེ་ཅེས་སི་རྒྱུ་ཞིག་མ་ནེ་མ་ཆ། བདེན་པ་ཁོ་རང་གང་ཐུབ་ཐུབ་ཞིག་ང་ཏང་ངམ་ཆི་ཞིག་མ་ནེ་རང་ཉམས་ལེན་ཅོ་ཅེས་ཨིན་ནའང་འདྲ། མི་ཡ་ཤད་ཅེས་ཨིན་ནའང་མི་ཉམས་ལེན་མི་ཡ་ཤད་དེ་མི་ཡ་ཅིག་ཕན་ཐོགས་ཅེས་དང་མི་ཡང་ཆོས་སི་ཅིག་ཉམས་མ་ཞུགས་པ་ཏེ་བོ་ཡང་གཞན་ལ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 ་ཨི་ཟུག་ཕུལ་ཅེས་སི་གོ་སྐབས་ཅིག་ཡང་འབྱུང་ཅེས་ཨིན་ནོག། རང་རང་ཉམས་ལེན་ཅོ་ཅེས་སི་གོ་སྐབས་ཅིག་ཡང་འབྱུང་ཅེས་ཨིན་ནོག། ཞུ་བ་སང་ཏེ་གུན་ནི་ཅིག་ཐུགས་ཀྱི་ནང་བོར་རེ། དེ་ནས་ཆོས་པོ་གང་ཐུབ་ཐུབ་ཅིག། དེ་ནས་ང་ཏང་ནམ་རྒྱུན་ནས་ཡང་ཨི་ཆོས་སི་ནང་འབྲེལ་ཏེ་ཁོ་འབྲེལ་བ་ཞིག་ང་ཨི་ཀ་ཉི་མ་རེ་རེ་ཤོ་ལོ་ཀ་རེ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 ་ཆ་ཅེས་བསམ་པ་ཡིན། བུ་ཚར་ཀ་ནས་ང་ཏང་ཨི་ཟུག་ཀུན་ཟེར་ན་ཕལ་ཆེར་ཤོ་ལོ་ཀ་རེ་རེ་ཞིག་སོང་ཟེར་ཡིན་བསམ། ཞུ་དུ་ད་ཨི་ཤོ་ལོ་ཀ་རེ་རེ་ཆ་མཁན་པོ་ཡང་ཕོན་ནི་ནང་ཡོད་དེ་ནོག་ཚང་མ། མདང་འདི་ར་ཀ་རུ་སྐྱོད་ན་ཡང་ཕོན་པོ་ནི་ཚང་མ་ནམ་སེ་སྐྱོད་དེ་ནོག། ཨི་ཤོ་ལོ་ཀ་གཅིག་པོ་ཡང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 ་སིལ་ལེ། ཡང་ཡང་ཡང་སིལ་ལེ་པེ་ཅིག་སེམས་མི་ནང་ཅིག་ཡ་ཆ་ཆེ་ཞིག་འདུག་ག་ལེ། ལོ་ཐོག་ག་ཅིག་སྐྱོར་ནའང་སྐྱོར་རྒྱུ་ཡོད་མཁན་ཅིག་མཛད་དགོས་ཤེས་མ་ནི་ཁག་ཅན་ཡིན་ནོག། དེ་ཟུག་སྐྱོར་ཅེས་ཡོད་ན་དོན་གྱི་མཁན་པོ་ཚིག་གི་འཁར་བ་ལ་ཞོན་ཅིག་མེ་མེ་པེ་རྒད་པོ་སོང་སེ་འགྲུལ་མ་ནི་ཉན་ན་མེད་ན། མ་བཀྲུ་བ་བསྟེན་ཏེ་འགྲུལ་ཉན་ན་ཙོགས་ལ། འགྲུལ་མ་ནི་རང་རང་ཅིག་མ་བཀྲུ་བ་མ་བསྟེན་ན་འགྲུལ་མ་ཉན་ན་ཡང་མ་བཀྲུ་བ་བསྟེན་ཏེ་འགྲུལ་ཐུབ་པ་ཙོགས་ལ། ང་ཏང་ཨི་ཚིག་གི་ཨི་ཉམས་ལེན་ནི་ཚིག་པོ་དོན་དག་པོ་ཚང་མ་ཅིག་སེམས་མི་ནང་རང་རང་རེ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 ་བཅོས་སེ་ཅིག་སེམས་མི་ནང་བསམ་ཐུབ་ཅེས་པོ་དཀགས་པོ་ཡིན་ནོག་ལེ། དེ་ཟུག་ཅིག་བསམ་ཐུབ་པ་དཀགས་པོ་ཆ་ན་མཉམ་པོ་དེ་ཟུག་ཅིག་དེ་ནས་པེ་ཚང་མ་ཚིར་ཚིར་ཚིར་ལ་ཡ་ཨི་དོན་དག་ཟབ་མོ་གུན་ཅིག་ང་ཏང་སེམས་མི་ནང་སྒོམ་ཐུབ་པ་ལ་ཚིག་ག་བརྟེན་དགོས་ས་ནོག། དེ་ཚིག་པོ་བློ་ཨ་ཡོད་དགོས་ཤེས་པོ་ཧ་ལས་པ་ཁག་ཅན་ཡིན་ནོག་ལེ། དེ་ནས་རང་རང་དགོན་པ་ཞིག་ག་སླེབས་ནའང་འདྲ། གནས་རྩ་ཆེན་པོ་ཞིག་ག་སླེབས་ནའང་འདྲ། ད་རྡོ་རྗེ་གདན་ན་སྐྱོད་ད་འགྲོ། དེ་ན་ཚོ་ལ་ཡ་ཝ་ར་ཎ་སི་ཡིན་འགྲོ། རྩྭ་མཆོག་གྲོང་ཡིན་འགྲོ། ལུམ་བི་ནི་ཟེར་ཙོགས་ལ་ཡ་གནས་རྩ་ཆེན་པོ་གུན་ན་སླེབས་ཟ་ན་ཨི་ཙོགས་སེ་སྨོན་ལམ་བཏབ་དགོས་ཤེས་ཧ་ལས་པ་ཁག་ཅན་ཡིན་ནོག་ལེ། མདང་ནས་ང་ཏང་ཞུ་བ་ཙོགས་ལ་ཡ་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་ཚུལ་བཞིན་བསྟེན་པ་ལམ་གྱི་རྩ་བ་རུ། ལེགས་པར་མཐོང་ནས་འབད་པ་དུ་མ་ཡིས། གུས་པ་ཆེན་པོས་བསྟེན་པར་བྱིན་གྱིས་རློབས་ཟེར་གྱིན་ང་ཏང་དེ་ཟུག་བསྟེན་ཐུབ་ཐུབ་ཤིག་ཟེར་ཏེ་འདུག་ག་ལེ། བསྟེན་ཐུབ་པར་ཉེ་རང་བྱིན་གྱིས་བརླབས་ཤིག་ཟེར་ཏེ། དེ་ནས་ལན་གཅིག་རྙེད་པའི་དལ་བའི་རྟེན་བཟང་འདི། ཤིན་ཏུ་རྙེད་དཀའ་དོན་ཆེན་ཤེས་གྱུར་ནས། ཉིན་མཚན་ཀུན་ཏུ་སྙིང་པོ་ལེན་པའི་བློ། རྒྱུན་ཆད་མེད་པར་སྐྱེ་བར་བྱིན་གྱིས་རློབས་ཟེར་གྱིན་ང་དེ་ཟུག་ཞིག་གསལ་ཟེར་གྱིན་འདུག་ག་ལེ། མ་ཡེངས་པར་ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། མྱུར་དུ་འཇིག་པའི་འཆི་བ་དྲན་པ་དང་། ཤི་བའི་རྗེས་སུ་ལུས་དང་གྲིབ་མ་བཞིན། ཀ་ནས་ལ་ལ་ཤི་འདྲ་བ་ལ། དེ་ངེས་པ་བརྟན་པོ་རྙེད་ནས་ཉེས་པའི་ཚོགས། ཕྲ་ཞིང་ཕྲ་བ་རྣམས་ཀྱང་སྤོང་བ་དང་། དགེ་ཚོགས་མཐའ་དག་སྒྲུབ་པར་བྱེད་པ། རྟག་ཏུ་བག་དང་ལྡན་པར་བྱིན་གྱིས་རློབས་ཟེར་ཏེ་ང་ཏང་དེ་ཟུག་ཞིག་གསལ་དེ་ཟུག་ཞིག་གསལ་དེ་ཟུག་ཞིག་གྱུར་ཤིག་ཟེར་ར་གཅིག་པོ་མ་ན་ལ་ང་དེ་ཟུག་བྱིན་རླབས་ཅིག་གསལ་བྱིན་རླབས་ཅིག་གསལ་ཟེར་ཏེ་ད་བསྟན་པ་ཁོ་རང་ཅིག་རེ་བ་ཞིག་ཞུས་ཏེ། ད་ཨིན་ན་ཉམས་ལེན་པོ་ཚང་མ་ཞིག་ལུས་ཡོད་མཁན་ཅིག་ནོག། དེ་ནི་ང་རང་ནམ་རྒྱུན་ནས་ཡ་ཅིག་གནས་རྩ་ཆེན་མོ་རིག་ག་སླེབས་ནའང་འདྲ། ཡུལ་སོ་མ་རིག་ག་སླེབས་ཏེ་ཡང་དུས་མང་པོ་ཞིག་ཞབས་རིམ་ནང་སྐུ་རིམ་མི་དུས་མང་པོ་ཞིག་མེད་ཟ་ནས་ཡང་མདོ་ཤེས་རབ་སྙིང་པོ་ཙོགས་ཤིག་འདོན་ནའང་འདྲ། ཡང་མེད་ན་ཡོན་ཏན་གཞིར་གྱུར་མ་ཞིག་པའི་ཏན་ཏན་ཁོ་རང་འདོན་ན་ལེ། དེ་ལྟོས་ཡང་ང་ཏང་ཉམས་ལེན་པོ་ཚང་མ་མདོ་སྔགས་གཉིས་ཀའི་ཕྱོགས་ནས་ཚང་མ་ཞིག་ཚང་སེ་ཡོད་མཁན་ཞིག། དེ་ནས་ང་ཏང་ཨི་ཚིག་གུན་མཉམ་པོ་རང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 ་ཅིག་ཚིག་གུན་འདོན་ན་ན་ཨི་ཚིག་གུན་སླ་མོ་ནོག་ཡ་ལེ། ཤོད་པ་སང་ཚིག་གུན་འདོན་ན་ན་མཉམ་པོ་མཉམ་པོ་ཅིག་དོན་གུན་སེམས་མི་ནང་བསམ་ཐུབ་ཅིག་སང་དེ་ཟུག་ཏན་ཏན་ཡོང་བ་ནོག་ལེ། ཤོད་པ་སང་རང་རང་ལག་ཐོག་ཁ་པར་ན་དག་ས་ཨི་ཉེ་ཚིག་རེ་ཞིག་ཞིག་ཤོ་ལོ་ཀ་རེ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 ་ཉི་མ་ཉི་མ་བཀལ་ལ་དེ་བཀལ་མཁན་པོ་ཐེངས་མ་30ཞིག་འདོན་ན་དེ་ནས་ཡར་ལ་ཆ་ནོག་ལེ། དེ་ནས་བློ་བ་ཆ་ནོག། ཤོད་པ་སང་ཐེངས་མ་ཅིག་ལྡབ་སྟེ་ང་ད་རེ་རེ་འདོན་ན་ལ་མི་ནིཊ་1མ་ནི་1འགོར། ཡང་དུས་ཐོབ་པ་ན་མཉམ་པོ་ཡང་ཅིག་ཡང་ཅིག་འདོན་ཡང་ཅིག་འདོན་ཡང་ཅིག་འདོན། དེ་ནས་ཁ་སྦྱང་ན་མཉམ་པོ་མི་ནིཊ་1འང་འགོར་འགོར་ཅེས་མ་ནོག་ག་ལེ། ཨི་ཤོ་ལོ་ཀ་1འདོན་ན་ལ། ཤོད་པ་སང་ཨི་ཉི་མ་ཉི་མའི་ཤོ་ལོ་ཀ་1པོ་དེ་ནས་པེ་ཐེངས་མ་མང་པོ་འདོན་ནས་ཀ་རུ་ཡིན་ན་ཡང་ཅིག་ཐེངས་མ་མང་པོ་སིལ་ཏེ་བ་ལྷ་སེ་སིལ་སིལ་སིལ་ཐེངས་མ་30ཞིག་སིལ་ན་ཡར་ལ་ཆ་ནོག་ཉེ་ཞིག་གཟིགས་སང་། ག་ཟུག་རིག་པ་ཡང་རིག་པ་ཅིག་སྐྱོ་བ་ཞིག་ཡིན་ན་ཡང་ཐེངས་མ་30ཞིག་སིལ་ན་ཏན་ཏན་ཡར་ལ་ཆ་ནོག། ཤོད་པ་སང་འོ་དེ་ཟུག་མཛད་ཟེར་ཏེ་ཞུ་བ་ན་མཉམ་པོ་དེ་རིང་དེ་ཟུག་ཞིག་ཡིན། ཚང་མ་ལ་འཇུ་ཐུགས་རྗེ་ཆེ།